ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܘܠܐ ܡܘܪܬ ܠܢ ܠܓܘܪܒܐ، ܐܠܐ ܡܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܐܕܝܘܡ ܒܐܙܠܚ ܠܩܕܡܐ ܓܘ ܕܪܣܐ ܕܝܢ ܣܘܓܘܠܝ ܘܡܟܡܠܚ ܠܗ ܡܙܡܘܪܐ ܕ132، ܐܢܝ ܕܝܠܗ مزامير المصاعد، ܝܢ ܡܙܡܘܪܐ ܕܐܣܩܐ، ܝܢ Song of Ascents. ܡܛܝܚ ܗܘܐ ܗܡܘܢܢ ܠܓܪܓܐ ܕ7، ܘܐܕܝܘܡ ܕܘܚ ܒܓܘܓܐ ܡܢ ܓܪܓܐ ܕ8. ܐܚܟܝ ܚܕ ܒܘܩܪܐ، ܐܝܬܠܢ ܓܪܓܐ ܕ7؟ It's okay، ܒܐܙܠܚ ܠܓܪܓܐ ܕ8، ܐܚܟܝ ܚܪܬܐ ܒܥܝܢ ܕܥܪܢ ܠܓܪܓܐ ܕ7 ܐܢ ܙܚܡܬ ܠܐ ܗܘܝܐ. ܓܪܓܐ ܕ8 ܒܐܡܪܐ ܝܠܗ: قم يا رب إلى راحتك، أنت وتابوت عزك، كهنتك يلبسون البر وأتقياؤك يهتفون. من أجل داود عبدك لا ترد وجه مسيحك. أقسم الرب لداود بالحق لا يرجع عنه: من ثمرة بطنك أجعل على كرسيك. إن حفظ بنوك عهدي وشهاداتي التي أعلمهم إياها، فبنوهم أيضا إلى الأبد يجلسون على كرسيك. لأن الرب قد اختار صهيون، اشتهاها مسكنا له. هذه هي راحتي إلى الأبد، ها هنا أسكن لأني اشتهيتها. طعامها أبارك بركة، مساكينها أشبع خبزا، كهنتها ألبس خلاصا، وأتقياؤها يهتفون هتافا. هناك أنبت قرنا لداود، رتبت سراجا لمسيحي، أعداءه ألبس خزيا، وعليه يزهر إكليله. ܘܚܩܪܐ ܠܡܫܝܚܐ ܡܪܢ. ܡܘܚܒ̈ܝ، ܚܕ مقدمة، ܚܕ introduction ܟܪܝܬܐ. ܡܙܡܘܪܐ ܕ132 ܐܡܝܪܢ ܝܠܗ ܗܡܙܘܡܐ ܒܗܣ ܕܐܟܝ ܒܪܢܫܐ ܥܒܪ بتذلل ܩܡ ܡܪܝܐ ܐܠܗܐ، humility. ܝܥܢܝ ܡܙܡܘܪܐ ܕ131 ܐܡܝܪܢ ܝܠܗ ܗܡܙܘܡܐ ܒܗܣ الاتضاع، تواضع. ܝܢ ܐܝܐ meekness، ܡܟܦܬܐ ܕܓܢܐ. ܐܝܬܢ ܬܦܘܬ ܒܝܠ ܚܕ ܐܢܫܐ ܡܟܦ ܠܗ ܓܢܗ ܘܚܪܬܐ ܡܢܚܣ ܠܗ ܓܢܗ ܒܡܟܦܬܐ. تذلل ܝܠܗ ܒܘܫ ܙܘܕܐ ܡܢ تواضع. Humility ܝܠܗ ܒܘܫ ܚܝܠܢܬܐ ܡܢ meekness، down to earth. ܐܝܓܗ ܕܝܬ ܒܗܘܝܐ down to earth، ܒܣܡܬܐ ܝܠܗ ܡܟܦܬܐ ܕܓܢܐ، التواضع ܝܠܗ ܒܣܡܬܐ. ܐܚܟܝ ܗܝ ܡܟܦܬܐ ܕܓܢܐ ܩܕ ܦܝܫܐ ܚܘܡܝܬܐ، ܩܕ ܦܝܫܐ ܢܛܪܬܐ، ܗܝ ܡܟܦܬܐ ܕܓܢܐ ܒܥܝܐ ܠܗ ܗܡܫܐ ܒܪܢܫܐ ܗܘ ܡܕܟܘܪܐ ܓܢܗ ܡܘܕܝ ܝܠܗ. ܘܒܪܢܫܐ ܡܘܕܝ ܝܠܗ؟ ܚܕ ܚܒܪܐ ܒܣ، ܗܝܟ ܡܢܕܝ. ܐܝܓܗ ܕܒܪܢܫܐ ܚܝܐ ܐܗܐ ܚܝܘܬܐ ܘܦܪܡܝ ܠܗ ܐܘܐ ܡܢܕܝ ܘܪܓܫ ܒܝܗ ܩܕ ܝܠܗ ܗܝܟ ܡܢܕܝ، ܗܡܫܐ ܒܗܘܐ ܡܟܦܢܐ ܕܓܢܐ. ܗܪ ܚܙܐ ܠܗ ܓܢܗ ܝܠܗ ܚܕ ܡܢܕܝ، ܬܠܝܩ ܠܗ ܡܢܗ ܗܘ تواضع. ܗܝ ܡܟܦܬܐ ܕܓܢܐ ܚܫ ܠܗ. ܡܢܝ ܝܬܘܢ؟ So ܡܙܡܘܪܐ ܕ132 ܝܠܗ ܗܡܙܘܡܐ ܒܣ التذلل، humility. ܝܥܢܝ ܐܡܝܪ ܗܘܐ ܠܢ ܗܘ ܕܪܣܐ ܕܫܒܘܥܐ ܕܥܒܪܗ، إنه ܠܐ ܐܢܐ ܡܢܚܣܢ، ܝܥܢܝ ܠܐ ܐܬܝ ܐܢܫ̈ܐ ܐܢܝ ܡܟܦܝ ܠܝ. No. ܥܒܪܢ ܩܡ ܡܪܝܐ ܐܠܗܐ ܘܐܢܐ ܡܟܘܦܐ ܓܢܝ ܒܓܢܝ. ܣܒܒ ܡܟܦܬܐ ܕܐܢܫ̈ܐ ܩܬܝ ܐܬܝܐ ܡܢ ܩܡ ܬܪܥܐ، ܐܝܢܐ ܡܟܦܬܐ ܕܓܢܝ ܒܓܢܝ ܡܢ ܓܘܝܐ ܐܬܝܐ. ܐܢܐ ܒܓܢܝ ܡܟܦܢ ܓܢܝ، ܘܐܝܐ ܝܠܗ ܕܝܠܗ ܛܠܝܒܐ ܐܠܗܐ ܡܢܢ. So ܕܥܪܚ ܠܓܪܓܐ ܕ7 ܐܢ ܙܚܡܬ ܠܐ ܗܘܝܐ، ܩܕ ܐܣܪܚ ܠܗ ܒܐܘܕܠܐ. ܓܪܓܐ ܕ6 actually، ܒܐܡܪܐ ܝܠܗ: ܗܕܘ ܠܢ ܫܡܥ ܠܢ ܒܘܬ ܕܝܗ ܓܘ ܐܦܪܬܐ، ܝܢ ܐܦܪܬܐ، ܘܩܡ ܡܫܟܚܚ ܠܗ ܓܘ ܚܩܠܐ ܕܐܝܠܢ̈ܐ ܕܒܥܪ. ܐܝܠܢ̈ܐ ܕܒܥܪ ܐܡܝܪܢ ܡܘܕܝ ܝܠܗ؟ ܐܝܠܢ̈ܐ ܟܠܗ ܝܢܐ ܟܬܘܢ̈ܐ. ܒܐܡܪܐ ܫܡܥ ܠܢ ܒܗܣܗ ܓܘ ܐܦܪܬܐ ܘܩܡ ܚܙܚ ܠܗ ܓܘ ܒܝܠ ܐܝܠܢ̈ܐ ܕܟܬܘ̈ܐ. ܘܐܡܝܪ ܗܘܐ ܠܢ ܐܦܪܬܐ ܝܠܗ ܡܢܝ؟ ܒܝܬ ܠܚܡ. ܘܐܬܢ ܐܦܪܬܐ، ܝܢ ܐܝܐ ܕܝܗܘܕܐ، ܐܬܪܐ ܕܝܗܘܕܐ، ܠܐ ܗܘܐ ܠܟܝ ܗܝ ܨܘܪܬܐ ܕܓܘ ܡܕܝܢܬܐ، ܣܒܒ ܡܢܟܝ ܒܬ ܦܠܛ ܪܥܝܐ، ܝܢ ܦܪܘܩܐ ܕܡܪܥܐ ܠܛܝܦܐ ܝܣܪܝܠ. ܦܐ ܐܦܪܬܐ ܝܠܗ ܒܝܬ ܠܚܡ. ܒܐܡܪܐ ܗܐ ܫܡܥ ܠܢ ܒܘܬ ܕܝܗ ܓܘ ܒܝܬ ܠܚܡ ܐܦܪܬܐ، ܐܝܢܐ ܩܡ ܚܙܚ ܠܗ ܐܝܟܐ؟ ܓܘ ܐܝܠܢܐ ܕܟܬܘ̈ܐ. ܫܡܥ ܠܢ ܒܣܗ، ܐܬܐ ܠܗܘܢ ܡܓܘܫ̈ܐ ܡܢ ܦܪܣ، ܡܢ ܐܝܪܢ، ܡܢ ܕܐܢ ܓܒܢ̈ܐ ܕܡܕܢܚܐ، ܐܡܝܪܗܘܢ ܫܡܥ ܠܢ ܩܕ ܕܘܠܗ ܒܪܝܐ ܡܠܟܐ ܕܝܗܘܕܝ̈ܐ. ܘܐܬܐ ܠܢ ܨܚܨܘܝܐ ܩܕ ܡܫܟܚܚ ܠܗ. ܫܡܥ ܠܢ ܩܕ ܝܠܗ ܒܪܝܐ ܓܘ ܒܝܬ ܠܚܡ. ܢܘܒܝ̈ܐ ܐܡܝܪܗܘܢ ܩܕ ܒܬ ܐܬܐ ܡܫܝܚܐ ܘܒܬ ܒܪܐ ܓܘ ܒܝܬ ܠܚܡ. ܫܡܥ ܠܢ ܒܣܗ ܓܘ ܐܦܪܬܐ، ܓܘ ܒܝܬ ܠܚܡ. ܐܝܢܐ ܐܝܓܗ ܕܐܬܐ ܠܢ ܩܕ ܚܙܚ ܠܗ، ܠܐ ܩܡ ܚܙܚ ܠܗ ܓܘ ܒܝܬ ܠܚܡ، ܩܡ ܚܙܚ ܠܗ ܓܘ ܐܝܠܢܐ ܕܟܬܘ̈ܐ ܢܨܪܬ. ܢܬܢܝܐܝܠ ܐܡܝܪܗ ܩܐ ܦܝܠܝܦܘܣ، ܐܝܓܗ ܕܦܝܠܝܦܘܣ ܐܡܝܪܗ ܩܡ ܩܪܝ ܠܗ، ܐܡܝܪܗ ܬܐ، ܬܐ، ܡܘܫܟܚ ܠܢ ܠܡܫܝܚܐ ܕܝܢܐ ܡܢܘܒܝܐ ܒܣܗ. ܐܡܝܪܗ ܡܐܝܟܐ ܝܠܗ ܐܘܐ ܡܫܝܚܐ ܕܝܬ ܒܐܡܪܐ ܩܡ ܡܫܟܚ ܠܗ؟ ܐܡܝܪܗ ܡܢ ܢܨܪܬ ܓܠܝܠܐ. ܢܬܢܝܐܝܠ ܐܡܝܪܗ ܩܒܠ ܡܢ ܢܨܪܬ ܝܦܠܛ ܚܕ ܡܢܕܝ ܨܦܝܝ؟ ܠܐ ܟܠܗ ܟܬܘ̈ܐ ܝܠܗ. ܝܥܢܝ ܫܡܥ ܠܢ ܒܣܗ ܕܒܪܐ ܠܗ ܓܘ ܕܘܟܬܐ ܩܕܝܫܬܐ، ܒܝܬ ܠܚܡ ܩܕܝܫܘܬܐ، ܘܢܨܪܬ ܟܦܠܘܬܐ، ܚܛܝܬܐ. ܫܡܥ ܠܢ ܒܣܗ ܝܠܗ ܡܢ ܫܡܝܐ، ܐܝܢܐ ܩܡ ܚܙܚ ܠܗ ܒܚܝܐ ܓܘ ܦܝܦܠܓܐ ܕܐܢܫ̈ܐ ܚܛܝ̈ܐ ܟܠܗ ܟܬܘ̈ܐ. ܘܟܬܘ̈ܐ ܠܡܘܕܝ ܪܡܙ؟ ܠܚܛܝܬܐ. ܐܕܡ، ܣܒܒ ܕܫܡܛ ܠܘܟ ܚܒܪܝ، ܐܪܥܐ ܝܠܗ ܠܝܛܬܐ، ܟܬܘ̈ܐ ܘܩܒܪ̈ܐ ܒܬ ܡܓܢܐ ܩܬܘܟ. ܩܡ ܚܙܚ ܠܗ ܓܘ ܦܝܦܠܓܐ ܕܟܬܘ̈ܐ، ܘܓܘ ܟܬܒܐ ܕܐܝܐ ܫܒܚ ܬܫܒܚܬܐ، Song of Solomon، نشيد الأنشاد، ܒܐܡܪܐ ܝܠܗ ܐܝ ܓܢܐ ܥܡܕܬܐ ܩܐ ܒܘܬ ܕܗܘ ܚܬܢܐ ܕܝܗ، ܒܐܡܪܐ ܝܠܗ، ܚܬܢܐ ܒܐܡܪܐ ܝܠܗ كالسوسنة بين الشوك كذلك حبيبتي بين البنات. ܚܪܬܐ ܒܕܪܐ ܝܠܗ ܐܝ ܒܐܡܪܐ ܝܠܗ وكالتفاح بين شجر الوعر كذلك حبيبي بين البنين. ܒܐܡܪܐ ܝܠܗ ܐܝܟ ܫܘܫܢܐ ܒܝܠ ܟܬܘ̈ܐ، ܗܕܟܐ ܡܘܚܒܬܝ ܝܠܗ ܒܝܠ ܒܢܬ̈ܐ. ܘܚܪܬܐ ܗܝ ܓܢܐ ܒܕܪܐ ܝܠܗ ܒܐܡܪܐ ܝܠܗ، ܘܐܝܟ ܐܝܠܢܐ ܕܚܒܘܫ̈ܐ ܒܝܠ ܐܝܠܢ̈ܐ ܕܟܬܘ̈ܐ، ܗܕܟܐ ܡܘܚܒܝ ܝܠܗ ܒܝܠ ܒܢܘܢ̈ܐ. ܘܐܝܠܢܐ ܕܚܒܘܫ̈ܐ ܡܢܝ ܝܠܗ؟ ܡܫܝܚܐ. ܐܬܐ ܠܗ ܡܫܝܚܐ، ܗܘ ܐܝܠܢܐ ܕܚܒܘܫ̈ܐ، ܕܨܘܘܟ ܡܬܪܝ ܠܗ ܘܟܦܢܘܟ ܡܨܘܝ ܠܗ. ܘܨܘܐ ܘܟܦܢܐ ܟܐ ܐܬܐ ܡܢ ܒܬܪ ܚܛܝܬܐ. ܚܛܝܬܐ ܩܡ ܡܒܪܙܐ ܠܗܘܢ ܣܦܬܝ، ܨܝ ܠܝ، ܘܩܡ ܡܟܦܢܐ ܠܝ ܐܝ ܚܛܝܬܐ، ܣܒܒ ܗܘܐ ܠܝ ܒܛܝܠܐ، ܟܠܝܐ ܩܡ ܬܪܥܐ ܒܣܦܪܐ ܕܚܕ ܐܢܐ ܡܦܠܚ ܠܝ. ܦܠܛ ܠܗ ܡܪܐ ܕܟܪܡܐ، ܩܡܘܕܝ ܝܬܘܢ ܟܠܝܐ ܒܛܝܠܐ؟ ܐܡܝܪܗܘܢ ܗܝܟ ܚܕ ܠܝܬ ܠܢ ܡܦܠܚ ܠܢ. ܩܡܘܕܝ ܗܝܟ ܚܕ ܠܝܬ ܠܘܟܘܢ ܡܦܠܚ ܠܘܟܘܢ؟ ܣܒܒ ܝܬܘܢ ܚܛܝ̈ܐ. ܚܛܝ̈ܐ ܠܐ ܡܨܝ ܥܒܪܝ ܓܘ ܟܪܡܐ ܕܐܠܗܐ ܦܠܚܝ، ܣܒܒ ܐܘܐ ܟܪܡܐ ܝܠܗ ܩܕܝܫܐ. So ܒܐܬܝܐ ܝܠܗ ܡܫܝܚܐ، ܒܪܝܐ ܓܘ ܕܘܟܬܐ ܩܕܝܫܬܐ ܡܢ ܫܡܝܐ، ܐܬܐ ܠܗ ܡܫܝܚܐ، ܐܝܢܐ ܩܡ ܚܙܚ ܠܗ ܓܘ ܦܝܦܠܓܐ ܕܐܢܫ̈ܐ ܚܛܝ̈ܐ. ܟܡܐ ܝܠܗ ܒܣܡܬܐ ܕܡܫܝܚܐ ܒܐܬܝܐ، ܗܘ ܐܝܠܢܐ ܕܚܝ̈ܐ، ܗܘ ܚܒܘܫܐ، ܘܒܫܪܝܐ ܓܘ ܦܝܦܠܓܐ ܕܐܢܫ̈ܐ ܚܛܝ̈ܐ ܟܠܗ ܡܠܝܐ ܟܬܘܐ. ܩܕ ܡܘܕܝ؟ ܗܘ ܟܬܘܐ ܥܒܕ ܠܗ ܚܒܘܫܐ. So ܐܝܓܗ ܕܚܙܐ ܠܢ ܩܡ ܡܫܟܚܚ ܠܗ ܓܘ ܐܝܠܢܐ ܕܟܬܘܐ ܕܝܢܐ ܚܫܝܚ̈ܐ ܕܦܝܫܝ ܡܘܩܕܐ، ܘܓܘ ܐܝܐ ܐܬܘܢܐ ܕܢܘܪܐ ܪܦܝ، ܡܘܕܝ ܝܠܗ ܗܘܝܐ نتيجة، result، ܦܠܛܐ ܕܝܗ؟ ܒܐܡܪܐ ܝܠܗ لندخل إلى مساكنه، لنسجد عند موطئ قدميه. ܚܘܫ ܥܒܪܚ ܠܕܪ̈ܬܐ ܕܝܗ ܘܣܓܕܚ ܩܡ ܫܘܦܘܠܠܐ ܕܐܩܠܬ̈ܗ. ܦܠܛܐ ܕܐܘܐ ܡܢܕܝ ܕܩܡ ܚܙܚ ܠܗ ܓܘ ܐܢܫ̈ܐ ܚܛܝ̈ܐ، ܬܝܒܐ، ܒܐܟܠܐ، ܒܫܬܝܐ، ܒܣܘܡܐ، ܥܒܕܐ ܥܓܒܘܝܬ̈ܐ، ܡܛܝܐ ܠܗܘܪܐ ܕܝܗܝ، ܟܕ ܐܢܫ̈ܐ ܐܚܪ̈ܢܐ ܚܛܝ̈ܐ ܡܐܟ ܕܝܗܝ ܟܡܟܡܝ ܩܡ ܬܪܥܐ، ܐܝܢܐ ܐܘܐ ܕܝܠܗ ܩܕܘܫ ܩܘܕܫ̈ܐ ܒܐܬܝܐ ܒܚܦܩܐ ܩܐ ܐܢܫ̈ܐ ܚܛܝ̈ܐ ܡܐܟ ܕܝܝ. So ܐܝܓܗ ܕܐܘܐ ܚܘܒܐ ܚܙܐ ܠܝ ܡܘ ܓܪܓ ܥܒܕܢ؟ ܬܝܡܘܢ ܥܒܪܚ ܠܕܪ̈ܬܗ. ܕܪ̈ܬܗ ܡܘܕܝ ܝܢܐ ܡܘܚܒ̈ܝ؟ ܒܝܬܗ ܩܕܝܫܐ، ܒܝܬܗ، ܕܘܟܬܐ ܕܝܠܗ ܗܘ ܓܘܗ. ܥܒܪܚ ܠܒܝܬܗ، ܘܡܘ ܥܒܕܚ؟ ܣܓܕܚ ܩܡ ܫܘܦܘܠܠܐ ܕܐܩܠܬ̈ܗ. ܘܐܡܝܪܢ ܣܓܕܬܐ ܡܘܚܒ̈ܝ، ܣܓܕܬܐ ܝܠܗ، ܠܐ ܝܠܗ ܩܕ ܡܟܦܢ ܪܫܝ ܠܐܪܥܐ، ܒܪܟܢ ܝܢ ܟܐܦܢ ܡܟܦܢ ܪܫܝ ܠܐܪܥܐ ܝܠܗ ܣܓܕܬܐ. No، ܣܓܕܬܐ ܝܠܗ ܕܗܘܢ ܬܚܘܬ ܬܓܒܪܬܐ ܕܝܗ، ܚܝ̈ܝ ܟܠܗ ܣܦܢ ܠܗܘܢ ܒܐܝܕܗ. ܐܝܐ ܝܠܗ ܣܓܕܬܐ ܩܐ ܐܠܗܐ. ܗܘ ܗܘܐ ܡܠܟܐ، ܗܘ ܗܘܐ ܡܪܐ، ܗܘ ܗܘܐ ܪܥܝܐ، ܗܘ ܗܘܐ ܟܠ ܒܠܟܠ، ܬܓܐ ܕܪܫܐ. ܟܠܗ ܚܝܘܬܝ، ܟܠܗ ܓܢܝ، ܟܠܗ ܟܝܢܝ ܝܗܒܢ ܠܗ ܓܘ ܐܝܕܬ̈ܗ ܐܢ ܩܕܝܫ̈ܐ ܘܐܡܪܢ ܡܫܝܚܝ، ܥܒܘܕ ܒܝܝ ܐܝܟ ܕܐܢܬ ܒܣܡܐ ܠܘܟ، ܠܐ ܐܝܟ ܕܐܢܐ ܒܣܡܐ ܠܝ. ܐܝܐ ܝܠܗ ܣܓܕܬܐ ܠܐܠܗܐ. ܘܡܘܕܝ؟ ܣܓܕܚ ܐܝܟܐ؟ ܩܡ ܫܘܦܘܠܠܐ ܕܐܩܠܬ̈ܗ. عند موطئ قدميه، ܗܘ ܕܣܓܕ ܠܡܫܝܚܐ ܩܡ ܫܦܘܠܠܐ ܕܐܩܠܬ̈ܗ، ܣܓܕܬܐ ܩܡ ܫܦܘܠܠܐ ܕܐܩܠܬ̈ܗ ܡܡܛܘܝܘܟ ܝܠܗ إلى النصيب الصالح. موطئ القدمين ܝܠܗ النصيب الصالح. ܗܘ ܣܗܡܐ ܛܒܐ، the good portion. ܘܡܢܝ ܗܘܐ ܐܘܐ ܚܒܪܐ؟ ܩܐ ܡܢܝ ܩܡ ܐܡܪ ܡܫܝܚܐ؟ ܩܐ ܡܪܝܡ. ܡܪܝܡ ܚܬܐ ܕܡܪܬܐ ܕܝܢܐ ܚܬܘ̈ܬܐ ܕܐܠܝܥܙܪ، ܗܘ ܕܩܡ ܡܩܝܡ ܠܗ ܡܢ ܓܘ ܕܡܝ̈ܬܐ. ܡܪܬܐ ܒܠܝܓܬܐ ܓܘ ܒܫܠܢܬܐ. ܚܪܬܐ ܒܬܠܗ ܚܙܐ ܠܗ ܐܝܢܐ ܡܪܝܡ ܒܪܝܟܬܐ ܩܡ ܫܦܘܠܠܐ ܕܐܩܠܬ̈ܗ. ܐܡܝܪܗ ܡܪܝ ܕܐܡܝܪܗ ܐܝܐ ܚܬܝ، ܡܘ ܠܐ ܝܠܗ ܦܪܡܘܝܐ، ܐܡܝܪܗ ܩܝܡܐ ܗܝܪܗ ܩܐ ܚܬܘ ܠܕܘܢ ܒܠܝܓܬܐ. ܐܡܝܪܗ ܡܪܬܐ، ܡܪܬܐ، ܕܘܬ ܫܓܝܫܬܐ ܘܒܠܝܓܬܐ ܒܘܬ ܪܒܐ ܡܢܕܝܢ̈ܐ. ܐܝܢܐ ܚܕ ܡܢܕܝ ܝܠܗ ܕܦܐܫ ܛܠܝܒܐ ܡܢ ܐܢܫܐ، ܘܗܘ ܡܢܕܝ ܚܬܟܝ ܓܘܒܝ ܠܗ ܗܘ ܣܗܡܐ ܛܒܐ، النصيب الصالح. So ܐܝܓܗ ܕܡܫܝܚܐ ܐܬܐ ܠܗ ܘܣܘܚܒܪܗ ܠܚܕ ܟܬܘܐ ܡܐܟ ܕܝܝ، ܘܩܡ ܫܚܠܦ ܠܝ ܘܩܡ ܥܒܕ ܠܝ ܚܒܘܫܐ ܡܐܟ ܕܝܗ، ܗܝ ܥܕܢܬܐ ܡܘ ܓܪܓ ܥܒܕܢ؟ ܥܒܪܢ ܘܝܬܒܢ ܩܡ ܫܦܘܠܠܐ ܕܐܩܠܬ̈ܗ. ܘܬܝܒܬܐ ܩܡ ܫܦܘܠܠܐ ܕܐܩܠܬ̈ܐ ܕܡܫܝܚܐ ܓܘ ܚܝܢ ܐܚܢܢ ܝܠܗ ܪܒܐ ܐܢܢܩܝܬܐ، ܡܘܚܒ̈ܝ. ܒܪܢܫܐ ܠܐ ܫܚܠܦ. ܡܫܘܢ ܨܦܝܝ. ܒܪܢܫܐ ܗܝܟ ܥܕܢܐ ܠܐ ܫܚܠܦ. ܐܙܠ ܡܠܝܘܢ ܐܠܦܐ ܓܗ̈ܐ ܠܥܘܡܪܐ. ܐܙܠ ܡܠܝܘܢ ܐܠܦܐ ܓܗ̈ܐ ܡܫܡܥ ܠܡܟܪܙܝܬ̈ܐ. ܐܙܠ ܠܐ ܝܕܥܢ ܡܘܕܝ ܥܒܕ، ܐܢ ܠܐ ܝܬܒ ܘܒܪܟ ܩܡ ܐܩܠܬ̈ܐ ܕܡܫܝܚܐ، ܠܐ ܫܚܠܦ ܗܘ ܐܢܫܐ. ܣܒܒ ܐܚܟܝ ܐܠܗܐ ܡܨܐ ܫܚܠܦ ܠܘܟ، ܗܝܟ ܚܕ ܐܚܪܢܐ ܠܐ. ܠܐ ܐܢܐ، ܠܐ ܐܢܬ، ܠܐ ܗܝܟ ܚܕ ܐܚܪܢܐ. ܗܘ ܕܫܚܠܦ ܩܐ ܒܪܢܫܐ ܘܩܐ ܟܠ ܡܢܕܝ ܝܠܗ ܗܘ ܕܝܠܗ ܒܪܝܐ ܩܐ ܟܠ ܡܢܕܝ. ܘܗܘ ܝܠܗ ܝܫܘܥ ܡܫܝܚܐ ܒܓܢܗ. ܐܠܗܐ ܚܝܐ ܘܠܝܬ ܐܚܪܢܐ ܫܒܘܩ ܡܢܗ. ܐܡܝܢ ܡܘܚܒ̈ܝ؟ So، ܒܥܝܐ ܠܗ ܬܝܒܬܐ. نصيحتي ܩܬܘܟܘܢ، ܟܠ ܝܘܡ ܓܪܓ ܥܒܕܝܬܘܢ ܥܕܢܐ ܩܐ ܡܠܟܐ ܕܡܠܟ̈ܐ ܓܘ ܒܝܬܐ. ܟܠ ܝܘܡ. ܟܠ ܝܘܡ ܗܘܝ ܠܘܟܘܢ 5، 10، ܪܘܒܥ ܣܥܬ، ܦܠܓܐ ܣܥܬ، ܝܬܒܝܬܘܢ ܩܡ ܫܦܘܠܠܐ ܕܐܩܠܬ̈ܐ ܘܗܡܙܡܝܬܘܢ ܥܡ ܒܒܘܟܘܢ ܫܡܝܢܐ. Every day. ܗܘܬ ܣܩܝܕܐ، ܗܘܬ ܠܐ ܝܕܥܢ ܡܘܕܝ، ܠܝܬ ܠܗ ܐܣܘܪܐ ܕܐܟܝ ܕܒܪܓܫܐ ܘܡܘܕܝ ܕܬܚܡܘܢܐ. ܠܐ ܐܚܟܝ ܐܝܓܗ ܕܗܘܬ ܚܕܝܐ ܘܦܨܝܚܐ ܘܗܝܡܢܘܬܘܟ ܩܘܝܬܐ ܒܪܟܬ ܩܕܡܝܬܗ، ܘܐܝܓܗ ܕܚܕܟܐ ܐܬܝܐ ܠܘܟ ܚܕܟܐ ܥܝܩܘܬܐ ܝܢ ܚܕ ܢܪܗܬܘܬܐ، ܒܬ ܐܡܪܬ ܗܕܝܐ ܠܝܬ ܠܝ ܣܘܕܐ ܘܠܝܬ ܠܝ ܥܕܢܐ. No. ܕܐܟܝ ܕܝܠܗ ܐܗܘܠܬܝ، ܡܫܝܚܝ، ܐܢܐ ܒܪܝܟܬܢ ܘܐܢܐ ܒܪܝܟܢ ܩܡ ܫܦܘܠܠܐ ܕܐܩܠܬ̈ܘܟ، ܣܒܒ ܐܘܐ ܝܠܗ ܗܘ ܣܗܡܐ ܛܒܐ ܕܗܝܟ ܚܕ ܠܐ ܡܨܐ ܫܩܠ ܠܗ ܡܢܝ. ܗܝܟ ܚܕ. ܐܙܠܚ ܠܩܕܡܐ. ܐܝܓܗ ܕܐܬܬ ܘܒܪܟܬ ܩܡ ܫܦܘܠܠܐ ܕܐܩܠܬ̈ܗ، ܡܟܘܦܐ ܕܓܢܘܟ، تذلل، humility. ܠܐ ܝܠܗ؟ ܐܚܟܝ ܐܢܬ ܩܡ ܡܢܝ ܝܘܬ ܒܒܪܟܐ؟ ܒܒܪܟܐ ܝܘܬ ܩܡ ܕܗܘ ܕܡܝܬ ܠܗ ܩܐ ܒܘܬ ܕܝܘܟ. ܒܒܪܟܐ ܝܘܬ ܩܡ ܕܗܘ ܕܒܥܝ ܠܘܟ ܘܗܝܟ ܚܕ ܐܚܪܢܐ ܠܐ ܒܥܝ ܠܘܟ ܡܐܟ ܗܘ ܒܥܝ ܠܘܟ. ܦܡܘܕܝ ܒܚܫܒܐ ܐܝܓܗ ܕܒܪܟܬ ܩܡ ܐܩܠܬ̈ܗ، ܒܚܫܒܐ ܒܫܒܩ ܠܘܟ ܒܪܝܟܐ؟ ܡܘ ܒܥܒܕ؟ ܒܬ ܩܐܡ ܠܪܗܬܘܬܐ ܕܝܗ. ܐܝܓܗ ܕܐܬܬ ܩܡ ܐܩܠܬ̈ܗ ܒܪܟܬ، ܡܫܝܚܐ ܚܪܝܫܐ ܒܐܡܪ ܩܘ: ܗܕܝܐ ܩܡ ܫܒܩܬ ܠܝ ܕܡܢܝܚܢ. ܗܕܝܐ ܝܐ ܒܪܬܝ ܕܩܡ ܫܒܩܬ ܠܝ ܕܡܢܝܚܢ. ܩܡܘ؟ ܣܒܒ ܐܢܐ ܝܘܢ ܒܣܦܪܐ ܕܐܬܝܬܘܢ ܟܣܠܝ. ܐܢܐ ܝܘܢ ܒܣܦܪܐ ܕܐܬܝܬܘܢ ܗܡܙܡܝܬܘܢ ܡܢ ܒܒܘܟܘܢ. ܕܘܬܘܢ ܪܒܐ ܒܠܝܓܐ، ܚܝܘܬܐ ܕܘܠܗ ܫܩܠܬܘܟܘܢ ܡܢܝ. ܟܠ ܚܕ ܒܪܚܛܐ، ܒܪܚܛܐ، ܒܪܚܛܐ. ܐܝܬܠܘܟܘܢ ܥܕܢܐ ܩܐ ܟܠ ܡܢܕܝ، ܐܚܟܝ ܩܬܝ ܠܐ. ܐܚܟܝ ܐܝܓܗ ܕܝܬܘܢ ܒܐܬܝܐ ܘܥܒܕܐ ܥܕܢܐ ܩܬܝ ܘܒܪܟܐ ܩܡ ܐܩܠܝ، ܗܪ ܗܝ ܥܕܢܬܐ ܕܒܪܟܝܬܘܢ، ܗܝ ܥܕܢܬܐ ܒܕܒܩܢܘܟܘܢ، ܛܥܢܢܘܟܘܢ، ܐܡܪܢ: ܒܣܡܬܐ ܒܪܬܝ ܘܒܣܝܡܐ ܒܪܘܢܝ، ܩܡ ܡܢܝܚܝܬܘܢ ܠܝ. ܣܒܒ ܐܝܐ ܡܢܝܚܐ ܩܐ ܒܒܘܟܘܢ، ܐܝܓܗ ܕܐܬܝܬܘܢ ܝܬܒܝܬܘܢ ܩܡ ܐܩܠܬ̈ܐ ܕܝܝ. ܐܚܟܝ ܠܐ ܫܒܩܢܘܟܘܢ ܬܝܒܐ، ܣܒܒ ܝܬܘܢ ܒܢܘܢܝ. ܐܢܬ ܒܪܟܬ ܩܡ ܐܩܠܝ ܘܐܢܐ ܡܬܢܘܟ ܓܘ ܠܒܝ. ܘܐܝܓܗ ܒܐܡܪܢܘܟ ܗܘܬ ܒܣܝܡܐ، ܣܒܒ ܩܡ ܝܗܒܬ ܠܝ ܪܗܬܘܬܐ. ܩܡ ܝܗܒܬ ܠܝ ܪܗܬܘܬܐ. ܐܒܗ̈ܐ ܗܝܟ ܥܕܢܐ ܠܐ ܗܘܝ ܪܗܬ، ܗܠ ܕܠܐ ܚܙܝ ܒܢܘܢܝܗܝ ܝܢܐ ܪܗܬ. ܐܒܗ̈ܐ ܠܐ ܡܫܟܚܝ، ܠܐ ܚܙܝ ܪܗܬ، ܠܐ، ܐܒܗ̈ܐ ܠܐ ܟܫܚܝ ܣܒܒ ܕܝܢܐ ܦܠܚܐ. ܠܐ، ܐܒܗ̈ܐ ܟܫܚܝ ܣܒܒ ܝܗܘܝ ܬܚܡܘܢܐ ܒܘܬ ܒܢܘܢܝܗܝ. ܒܒܐ ܝܠܗ ܝܢ ܡܡܐ ܝܠܗ، ܐܚܟܝ ܟܠܗ ܗܡܗ ܬܚܡܢܬܗ، ܘܡܘܕܝ، ܕܐܟܝ ܩܪܩܙܝ ܠܗ ܚܝܘܬܐ ܐܚܟܝ ܡܘ، ܩܕ ܒܢܘܢ̈ܢ ܗܘܝ ܠܗܘܢ ܚܕ ܕܥܬܝܕ، ܒܢܘܢ̈ܢ ܗܘܝ ܠܗܘܢ ܚܕ ܒܝܬܐ، ܒܢܘܢ̈ܢ ܗܘܝ ܠܗܘܢ ܚܕ ܚܝܘܬܐ، ܚܕ future. ܒܪܘܢܝ ܝܢ ܒܪܬܝ ܗܘܝ صح سلامت، ܠܐ ܥܒܕܝ ܚܕ ܡܢܕܝ ܓܠܛܐ، ܓܘܓܝ ܐܘܪܚܐ ܕܘܙ، ܗܘܝ ܙܕܝܢ̈ܐ ܕܡܪܝܐ، ܗܘܝ ܩܘܪܒܐ ܕܐܠܗܐ. ܐܝܐ ܝܠܗ ܬܚܡܢܬܝܗܝ، ܚܫܝܗܝ، ܐܝܩܘܬܝܗܝ. ܐܚܟܝ ܐܝܓܗ ܕܚܙܝ ܒܢܘܢ̈ܝܗܝ ܩܘܪܒܐ ܕܐܠܗܐ، ܘܦܠܚܐ، ܡܘܢܬܝܐ، ܚܕܝܐ، ܡܗܘܡܢܐ، ܒܣܝܡܐ، ܗܝܓܗ ܐܒܗ̈ܐ ܐܢ ܗܘܝ ܟܠ ܕܝܘܡܐ ܦܠܝܚܐ، ܠܐ ܪܓܫܝ ܒܟܟܚܐ ܕܝܗܝ. ܣܒܒ ܪܗܬܘܬܝܗܝ ܝܠܗ ܐܝܓܗ ܕܒܢܘܢ̈ܝܗܝ ܚܙܝ ܠܗܘܢ ܩܡ ܥܝܢܝܗܝ صح سلامت. ܕܘܙ ܝܠܗ ܝܠܗ. ܡܠܟܐ ܕܡܠܟ̈ܐ ܠܐ ܗܘܐ ܪܗܬ ܗܠ ܕܠܐ ܚܙܐ ܠܢ ܩܡ ܥܝܢܗ. ܘܚܙܝܬܐ ܩܡ ܥܝܢܗ ܝܠܗ ܐܝܓܗ ܕܒܪܟܬ ܩܡ ܐܩܠܬ̈ܗ. ܝܥܢܝ ܠܐܟܐ ܐܝܐ ܒܪܟܬܐ ܡܘ ܝܠܗ، ܡܘ ܕܐܡܪܐ ܩܐ ܡܫܝܚܐ؟ ܐܗܐ ܝܠܗ ܚܕ language، ܚܕ ܠܫܢܐ، ܚܕ لغة ܪܒܐ ܚܝܠܢܬܐ، ܠܐ ܝܠܗ ܣܢܝܩܬܐ ܕܦܬܚܬ ܦܘܡܘܟ ܗܡܙܡܬ. ܐܚܟܝ ܒܪܟܬܘܟ ܩܕܡܝܬܗ، automatically ܐܡܝܪܘܟ ܩܐ ܡܫܝܚܐ، ܟܠ ܕܘܢܝܐ ܫܒܝܩܐ ܠܝ، ܒܥܝܢ ܗܘܢ ܡܢܘܟ ܒܒܝ. ܘܗܝܓܗ ܡܫܝܚܐ ܒܐܡܪ، ܟܠ ܫܡܝܬ̈ܐ ܕܫܡܝܬ̈ܐ ܒܫܒܩܢ ܠܗܘܢ ܩܕ ܗܘܢ ܡܢܘܟ ܒܪܘܢܝ ܝܢ ܒܪܬܝ. ܦܚܪܫܐ ܒܩܐܡ ܡܫܝܚܐ، ܐܝܟܐ ܒܬ ܩܐܡ؟ ܠܡܢܝܚܬܐ ܕܝܗ. ܘܗܘܝܬܘܢ ܚܬܪܓܡ ܐܝܓܗ ܕܡܫܝܚܐ ܡܢܝܚ، ܐܘܦ ܐܚܬܘܢ ܡܢܝܚܝܬܘܢ. What goes around comes around. You scratch my back, I scratch your back. ܦܡܠܟܐ ܕܡܠܟ̈ܐ ܒܩܐܡ ܠܡܢܝܚܬܗ، ܒܐܡܪܐ ܝܠܗ ܐܬܢ ܘܬܒܘܬ ܕܚܩܪܘܟ. ܐܬܢ ܘܬܒܘܬ ܕܚܩܪܘܟ. ܡܪܝܐ ܝܠܗ ܐܠܗܐ ܒܒܐ. ܐܬܢ ܘܬܒܘܬ ܕܚܩܪܘܟ ܝܠܗ ܡܫܝܚܐ. ܬܒܘܬ ܕܚܩܪܐ ܝܠܗ ܡܫܝܚܐ. ܒܒܘܟ ܡܘܢܝܚ ܠܗ، ܒܡܘܕܝ ܐܘܪܚܐ ܡܘܢܝܚ ܠܗ؟ ܒܒܪܟܬܘܟ ܩܡ ܐܩܠܬ̈ܗ. ܐܝܐ ܒܪܟܬܘܟ ܩܡ ܐܩܠܬ̈ܗ ܕܐܟܝ ܗܘܐ ܠܗ؟ ܒܬܒܘܬ ܕܚܩܪܐ. ܡܢܝ ܝܠܗ ܬܒܘܬ ܕܚܩܪܐ؟ ܡܫܝܚܐ. ܡܫܝܚܐ ܡܢܝ ܝܠܗ؟ ܐܠܗܘܬܐ ܫܪܝܬܐ ܓܘ ܐܢܫܘܬܐ، ܦܝܫܬܐ ܕܒܝܚܬܐ ܥܠ ܩܝܣܐ ܕܙܩܝܦܐ. ܐܗܐ ܬܒܘܬ ܕܚܩܪܐ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܫܒܝܩ ܠܗ ܕܐܬܢ ܡܨܬ ܐܬܬ ܘܒܪܟܬ ܩܡ ܐܩܠܬ̈ܐ ܕܒܒܘܟ ܫܡܝܢܐ. ܟܗܢܘܟ ܒܕ ܠܒܫܝ ܙܕܝܩܘܬܐ، ܘܐܢ ܕܟܝ̈ܐ ܕܝܘܟ ܒܬ ܦܨܚܝ، ܝܢ ܒܬ ܡܩܘܚܝ، ܒܬ ܡܩܘܚܝ ܒܚܕܘܬܐ. ܟܗܢܘܟ ܒܬ ܠܒܫܝ ܙܕܝܩܘܬܐ، ܘܐܢ ܕܟܝ̈ܐ ܕܝܘܟ ܒܬ ܡܩܘܚܝ ܒܚܕܘܬܐ. ܟܗܢܘܟ ܒܬ ܠܒܫܝ ܙܕܝܩܘܬܐ، ܘܕܟܝ̈ܐ ܕܝܘܟ ܒܬ ܚܩܪܝ، ܝܢ ܒܬ ܡܩܘܚܝ ܒܚܕܘܬܐ. ܟܗܢ̈ܐ ܐܝܬ ܠܗܘܢ ܟܠܝܠܐ، ܟܠܝܠܐ ܝܥܢܝ تاج، ܘܐܢܐ أتقياء، ܝܢ ܐܡܪܚ ܐܢܐ ܙܕܝܩ̈ܐ، ܝܢ ܐܢܐ ܩܕܝܫ̈ܐ، ܐܦ ܙܐ، ܝܢ ܡܗܘܡܢ̈ܐ، ܐܦ ܐܢܝ ܐܝܬ ܠܗܘܢ ܟܠܝܠܐ. ܡܘܕܝ ܝܠܗ ܟܠܝܠܐ ܕܐܢܐ ܕܟܝ̈ܐ؟ ܝܠܗ ܦܨܚܐ. ܘܡܘܕܝ ܝܠܗ ܟܠܝܠܐ ܕܟܗܢ̈ܐ؟ ܟܠܝܠܐ ܕܟܗܢ̈ܐ، ܕܐܢܫ̈ܐ ܚܛܝ̈ܐ ܡܝܬܝ ܠܗܘܢ ܘܥܒܕܝ ܠܗܘܢ ܙܕܝܩ̈ܐ. ܚܕ ܐܢܫܐ ܕܝܠܗ ܪܚܩܐ ܡܢ ܐܠܗܐ، ܡܕܥܪܝ ܠܗ ܘܩܪܒܢܝ ܠܗ ܠܐܠܗܐ. ܐܗܐ ܝܠܗ ܟܠܝܠܐ ܕܟܗܢܐ. ܝܥܢܝ ܚܕ ܐܢܫܐ ܪܚܝܩܐ ܡܕܥܪ ܠܗ ܠܐܠܗܐ، ܐܗܐ ܡܕܥܪܬܐ ܕܗܘ ܐܢܫܐ ܪܚܝܩܐ ܠܐܠܗܐ ܝܠܗ ܙܕܝܩܘܬܐ، ܘܐܗܐ ܝܠܗ ܟܠܝܠܐ ܕܗܘ ܟܗܢܐ ܩܒܠ ܠܗ ܡܢ ܡܪܝܐ ܐܠܗܐ. ܘܗܘ ܐܢܫܐ ܕܦܝܫ ܠܗ ܡܘܕܥܪܐ ܠܐܘܪܚܐ ܕܐܠܗܐ ܘܗܘܐ ܠܗ ܩܘܪܒܐ ܡܢ ܐܠܗܐ، ܡܘܕܝ ܝܠܗ ܟܠܝܠܐ ܕܝܗ؟ ܗܘ ܒܬ ܡܩܘܚ ܒܚܕܘܬܐ ܘܐܡܪ ܫܟܪܢܘܟ ܒܒܝ ܕܩܡ ܡܕܥܪܬ ܠܝ ܐܠܘܟ ܚܕܐ ܓܗܐ ܐܚܪܬܐ. ܦܨܚܐ ܝܠܗ ܟܠܝܠܐ ܕܐܢܫ̈ܐ ܕܕܥܪܝ ܠܐܠܗܐ. ܒܐܡܪܐ ܝܠܗ ܩܐ ܒܘܬ ܚܛܪ ܕܕܘܝܕ ܪܝܓܘܟ، ܠܐ ܡܕܥܪܬ ܦܬܐ ܕܡܫܝܚܘܟ. ܗܠܒܬ ܐܢܝ ܝܢܐ ܟܠܗ ܢܘܒܝ̈ܐ ܡܘܚܒ̈ܝ، ܐܚܟܝ ܠܐ ܗܘܝ ܠܢ ܥܕܢܐ ܕܟܠܗ ܟܠܚ ܥܠܝܗܝ ܚܕ-ܚܕ، so ܚܕܟܐ ܒܬ ܥܒܪܢ ܥܠܝܗܝ ܡܐܟܝ ܬܢܝ ܒܡܠܝܣܬܐ. ܩܐ ܒܘܬ ܚܛܪ ܕܕܘܝܕ ܪܝܓܘܟ، ܠܐ ܡܕܥܪܬ ܦܬܐ ܕܡܫܝܚܘܟ. ܘܐܡܝܪܢ ܐܘܐ ܡܙܡܘܪܐ ܕ132 ܝܠܗ ܡܠܟܐ ܕܘܝܕ ܟܬܝܒܗ ܡܘܚܒ̈ܝ. ܡܚܠܝܬܐ ܝܠܗ ܡܠܟܐ ܚܙܩܝܐ ܟܬܝܒܗ، ܕܚܙܐ ܠܗ ܕܐܟܝ ܡܠܟܐ ܕܘܝܕ ܩܘܒܠ ܠܗ ܟܠܗ ܐܢ ܡܟܦܝܬ̈ܐ ܘܐܢ ܡܣܠܝܬ̈ܐ ܩܕ ܚܪܬܐ ܗܘܝ ܗܘܐ ܠܗ ܣܗܡܐ ܥܡ ܕܡܫܝܚܐ. ܦܐܡܪܐ ܝܠܗ ܩܐ ܒܘܬ ܚܛܪ ܕܗܘ ܕܘܝܕ ܪܝܓܘܟ، ܩܐ ܒܘܬ ܚܛܪ ܕܟܠܗ ܐܢ ܓܘܢܓܪ̈ܐ ܕܩܘܒܠܐ ܠܗ، ܩܐ ܒܘܬ ܚܛܪ ܕܟܠܗ ܐܢ ܥܝܩܘܝܬ̈ܐ ܕܥܒܪܗ ܓܘܝܗܝ، ܘܚܪܬܐ ܕܚܪܝܬܐ ܡܛܝ ܠܗ ܐܠܘܟ، ܠܐ ܡܕܥܪܬ ܠܗ ܦܬܐ ܕܡܫܝܚܘܟ. ܐܝ، ܝܥܢܝ ܡܢ ܕܐܘܐ ܢܣܠܐ ܕܕܘܝܕ ܡܫܝܚܐ ܐܬܐ ܠܗ. ܡܢ ܒܝܬܐ ܕܕܘܝܕ ܐܬܐ ܠܗ ܡܫܝܚܐ. ܡܢ ܐܦܪܬܐ، ܒܝܬ ܠܚܡ، ܡܕܝܢܬܐ ܕܕܘܝܕ ܡܠܟܐ ܒܐܬܝܐ ܝܠܗ ܡܫܝܚܐ. ܠܐ ܡܒܬܠܬ ܠܗ ܦܬܐ ܕܡܫܝܚܘܟ ܡܢܢ ܩܐ ܒܘܬ ܚܛܪ ܕܕܘܝܕ ܪܝܓܘܟ. ܒܐܡܪܐ ܝܡܝ ܠܗ ܡܪܝܐ ܠܕܘܝܕ ܒܗܩܘܬܐ، ܒܫܪܪܐ ܕܠܐ ܕܥܪ ܡܢܗ. ܡܢ ܛܥܘܢܬܐ ܕܟܝܣܘܟ ܒܬ ܡܬܒܢ ܥܠ ܟܘܪܣܝܘܟ. ܒܐܡܪܐ ܝܠܗ ܐܢ ܢܛܪܝ ܒܢܘܢܘܟ ܩܘܠܝ ܘܣܗܕܘܝܬܝ ܕܐܢܐ ܩܡ ܡܠܦܢ ܠܗܘܢ ܩܬܝܗܝ، ܒܢܘܢܝܗܝ ܐܦ ܙܐ ܗܠ ܐܒܕ ܒܬ ܝܬܒܝ ܥܠ ܟܘܪܣܝܘܟ. ܝܡܝ ܠܗ ܡܪܝܐ ܠܕܘܝܕ ܒܫܪܪܐ ܘܠܐ ܕܥܪ ܡܢܗ. ܐܚܟܝ ܠܐܟܐ ܒܥܝܢ ܟܠܢ ܚܕ ܐܝܐ ܟܠܝܬܐ ܙܥܘܪܬܐ ܒܘܬ ܚܒܪܐ ܕܡܡܝܬܐ. ܡܪܢ ܓܢܗ ܓܘ ܕܝܬܝܩܐ ܚܕܬܐ ܐܝܓܗ ܕܐܬܐ ܠܗ ܐܡܝܪܗ ܠܐ ܝܡܬ. Do not make an oath. لا تقسم. قسم ܠܝܬ ܩܐ ܟܪܣܛܝܢܐ. ܣܒܒ ܐܝܬܠܢ ܐܚܢܢ ܗܘܝܬܐ ܝܠܗ عادة ܠܐ، ܐܝܐ ܝܠܗ ܚܛܝܬܐ، by the way. ܐܝܐ ܝܠܗ ܚܛܝܬܐ، ܝܡܡܝ ܒܗܕܟܐ، ܒܗܕܟܐ، ܚܒܪܐ ܕܐܠܗܐ، ܚܒܪܐ ܕܡܫܝܚܐ ܝܡܝ ܠܗ ܓܘ ܗܡܙܡܬܗ ܗܕܟܐ ܥܝܕܝܬܐ، ܝܘܡܝܬܐ، عادية. ܝܥܢܝ ܗܡܙܘܡܐ ܝܠܗ ܡܢ ܚܒܪܗ، ܡܢ ܫܒܒܗ، ܘܒܠܟܐ ܗܠܐ ܕܠܐ ܗܘ ܫܒܒܐ ܒܩܪܗ ܝܢ ܐܡܪܗ ܕܝܡܡܝ ܩܕ ܐܢܐ ܗܡܢܢ ܒܝܘܟ، ܐܘ ܗܪ ܡܦܠܚ ܠܗ ܗܪ ܗܕܟܐ. ܒܗܕܟܐ ܘܒܐܝܐ ܘܒܐܝܐ. ܒܚܫܒܐ ܝܠܗ ܩܕ ܐܝܓܗ ܕܡܝܬܐ ܚܒܪܐ ܕܐܠܗܐ ܘܚܒܪܐ ܕܡܫܝܚܐ، ܝܥܢܝ ܗܕܝܐ ܐܢܫ̈ܐ ܒܘܫ ܒܗܡܢܝ ܥܠܗ، ܒܣ ܠܐ ܝܠܗ ܒܝܕܥܝܐ ܝܠܗ ܚܕ ܚܛܝܬܐ ܪܒܐ ܓܘܪܬܐ. ܡܡܝܬܐ ܠܝܬ. ܡܪܢ ܡܘ ܐܡܝܪܗ؟ ܐܡܝܪܗ ܐܡܪܬ ܗܐ ܗܐ، ܠܐ ܠܐ. ܘܕܪ ܡܢ ܕܐܝܐ، ܡܢ ܡܢܝ ܝܠܗ؟ ܡܢ ܣܛܢܐ. ܡܡܝܬܐ ܡܢܝ ܝܠܗ ܡܥܒܘܪܐ ܓܘܘܟ؟ ܣܛܢܐ. ܩܡܘ؟ ܣܒܒ ܣܛܢܐ ܝܕܥ، ܐܝܓܗ ܕܡܡܬ ܝܘܬ ܒܚܛܝܐ، ܘܣܛܢܐ ܒܥܐ ܕܒܩ ܠܘܟ. ܣܛܢܐ ܒܥܐ ܕܒܩ ܠܘܟ. ܡܡܝܬܐ ܠܝܬ. ܐܝܓܗ ܕܗܡܙܘܡܬ ܘܚܕ ܐܢܐ ܠܐ ܝܠܗ ܐܝܐ، ܐܡܪܬ ܗܡܢ. ܐܝܐ ܝܠܗ. ܐܢ ܐܝܐ ܗܡܢ ܠܐ ܩܒܝܠܐ ܠܗ، ܗܝܟ ܚܕ ܡܢܕܝ ܐܚܪܢܐ ܠܐ ܩܒܠ ܠܗ. ܗܝܟ ܚܕ ܡܢܕܝ ܐܚܪܢܐ. ܟܡܐ ܕܥܒܕܬ. ܐܚܟܝ ܚܕ ܡܢܕܝ. ܩܡܘܕܝ ܡܡܝܬܐ ܩܐ ܒܪܢܫܐ ܠܐ ܗܘܝܐ؟ ܝܕܥܝܬܘܢ ܡܢܝ ܡܨܐ ܡܡܐ ܐܚܟܝ؟ ܐܚܟܝ ܐܠܗܐ. ܝܕܥܝܬܘܢ ܩܡܘ؟ ܣܒܒ ܐܝܓܗ ܕܝܠܗ ܡܡܘܝܐ ܝܗܒܠ قسم، oath، ܝܥܢܝ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܕ ܗܘ ܡܢܕܝ ܕܒܐܡܪܐ ܝܘܢ ܒܥܒܕܢ ܠܗ. ܘܒܐܡܪܐ ܝܠܗ ܗܪ ܒܕܗܝ ܥܕܢܐ، ܗܘ ܡܢܕܝ ܕܩܡ ܐܡܪܢ ܠܗ ܐܝܬ ܠܝ ܡܨܝܬܐ ܕܥܒܕܢ ܠܗ، ܐܝܬ ܠܝ ܚܝܠܐ ܕܥܒܕܢ ܠܗ. ܒܘܩܪܝ ܩܬܘܟܘܢ، ܚܒܪ̈ܢܐ ܕܝܬܘܢ ܡܡܘܝܐ ܥܠܝܗܝ، ܐܝܬ ܠܘܟܘܢ ܚܝܠܐ ܘܡܨܝܬܐ ܕܥܒܕܝܬܘܢ ܠܗܘܢ؟ ܡܨܝܬܘܢ ܝܗܒܝܬܘܢ ܩܘܠܐ ܩܐ ܓܢܘܟܘܢ ܩܕ ܗܘ ܚܒܪܐ ܕܝܘܢ ܒܐܡܪܗ ܠܐ ܫܚܠܦܢ ܚܝܠܝ، ܠܐ ܕܥܪܢ ܒܝܗ، ܘܐܝܬ ܠܝ ܚܝܠܐ ܕܥܒܕܢ ܠܗ؟ ܩܐ ܒܘܬ ܕܐܗܐ ܡܘܚܒ̈ܝ، ܐܠܗܐ ܐܝܓܗ ܕܒܥܐ ܝܡܐ، ܝܡܐ ܒܡܢܝ؟ ܒܓܢܗ، ܒܫܡܗ. ܩܡܘܕܝ؟ ܣܒܒ ܫܡܗ ܝܠܗ ܡܙܒܛܬܐ ܒܣ ܩܕ ܟܘܡܐ ܕܐܡܪܢ ܡܨܢ ܥܒܕܢ. ܘܟܐ ܥܒܕ. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܚ ܠܗ ܠܒܪܘܢܗ ܝܟܢܐ، ܩܡ ܕܒܚ ܠܗ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܩܐ ܒܘܬ ܕܐܗܐ ܟܪܣܛܝܢܐ ܠܟܪܣܛܝܢܐ ܠܐ ܡܨܠܐ ܒܠ ܠcourt، محكمة. ܠܐ، ܠܐ ܡܨܐ، ܠܐ ܝܠܗ ܐܘܪܚܐ ܕܟܪܣܛܝܢܐ. ܩܕ ܚܕ ܟܪܣܛܝܢܐ ܠܐ ܒܠ ܐܚܘܢܗ ܟܪܣܛܝܢܐ ܠܒܝܬ ܕܝܢܐ ܕܥܠܡܐ، court. ܩܡܘܕܝ؟ ܣܒܒ ܓܘ court ܓܪܓ ܡܡܬ. ܘܡܘܡܝܬܐ ܠܐ ܝܠܗ ܕܝܘܟ، ܝܠܗ ܕܐܠܗܐ ܒܣ. 1 ܩܘܪ̈ܢܬܝܐ 6. ܙܐ ܦܘܠܘܣ ܫܠܝܚܐ ܡܘ ܝܠܗ ܒܐܡܪܐ، ܐܢ ܚܕ ܟܪܣܛܝܢܐ ܠܐ ܒܠ ܐܚܘܢܗ ܟܪܣܛܝܢܐ ܠܒܝܬ ܕܝܢܐ ܕܥܠܡܐ. ܩܪܝܬܘܢ ܠܗ 1 ܩܘܪ̈ܢܬܝܐ 6. ܙܐ ܡܘ ܝܠܗ ܒܐܡܪܐ. ܘܣܘܢܗܕܘܣ ܡܪܝ ܥܒܕܝܫܘܥ ܨܘܒܐ ܡܘܕܝ ܝܠܗ ܒܐܡܪܐ. ܡܚܙܢܘܟܘܢ ܡܘܕ ܩܢܘܢܐ ܝܠܗ ܘܡܘܕ ܓܪܓܐ ܝܠܗ ܓܘ ܣܘܢܗܕܘܣ ܡܪܝ ܥܒܕܝܫܘܥ ܨܘܒܐ، ܡܝܛܪܦܘܠܝܛܐ ܕܥܕܬܐ ܕܡܕܢܚܐ ܕܪܐ 13. ܠܐ ܒܥܝܢ ܐܡܪܢ ܗܘ ܚܒܪܐ ܣܒܒ ܠܐ ܝܠܗ ܒܣܡܬܐ. ܡܚܟܝ ܒܚܫܒܢ ܐܝܬ ܠܘܟܘܢ ܚܕ ܬܚܡܢܬܐ ܒܘܬ ܡܘܕܝ ܝܠܗ ܗܘ ܚܒܪܐ. ܡܘܡܝܬܐ ܠܐ ܗܘܝܐ ܡܘܚܒ̈ܝ ܓܘ ܟܪܣܛܝܢܐ. ܝܠܗ ܗܐ ܗܐ ܠܐ ܠܐ ܠܐ. ܐܚܟܝ ܡܢܝ ܡܨܐ ܡܡܐ؟ ܡܪܝܐ. ܣܒܒ ܐܠܗܐ ܝܠܗ، ܗܘ ܡܢܕܝ ܕܐܡܪ ܥܒܕ ܠܗ. ܐܚܟܝ ܓܘ 1 ܩܘܪ̈ܢܬܝܐ 6 ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܠܐ ܝܬܘܢ ܒܝܕܥܝܐ ܩܕ ܐܚܬܘܢ ܒܬ ܕܝܢܝܬܘܢ ܠܡܠܐܟ̈ܐ ܐܦ ܙܐ؟ ܦܕܐܟܝ ܝܬܘܢ ܐܚܬܘܢ ܒܪܚܫܐ، ܕܐܠܗܐ ܩܡ ܝܗܒܠ ܠܘܟܘܢ ܗܘ ܕܪܓܐ ܥܠܝܐ، ܗܘ ܚܝܠܐ ܟܡ ܓܘܪܐ، ܩܕ ܐܦ ܩܐ ܡܠܐܟ̈ܐ ܕܝܢܝܬܘܢ، ܚܪܬܐ ܒܐܙܠܝܬܘܢ ܩܕ ܐܢܫܐ ܕܐܘܐ ܥܠܡܐ، ܘܒܠܟܐ ܕܗܘ ܐܢܫܐ ܕܝܠܗ ܝܬܝܒܐ ܓܘ court، ܐܢܐ ܠܐ ܝܘܢ ܒܕܝܢܐ، ܐܚܟܝ ܒܠܟܐ ܕܗܘ ܐܢܫܐ ܕܝܠܗ ܝܬܝܒܐ ܓܘ court ܠܝܬ ܠܗ ܗܝܡܢܘܬܐ ܒܐܠܗܐ. ܕܐܟܝ ܝܘܬ ܐܢܬ ܟܪܣܛܝܢܐ ܕܐܝܬ ܠܘܟ ܗܝܡܢܘܬܐ ܒܐܠܗܘܟ ܡܫܝܚܐ، ܠܒܘܠܐ ܠܐܚܘܢܘܟ ܟܪܣܛܝܢܐ، ܩܕ ܕܝܘܢܘܟ ܥܒܕ ܠܗ ܚܕ ܕܐܢܐ ܕܠܝܬ ܠܗ ܗܝܡܢܘܬܐ ܒܐܠܗܐ؟ ܕܐܟܝ ܕܒܫ ܩܒܠܐ ܠܓܢܘܟ ܣܦܘܝܐ ܐܚܘܢܘܟ ܠܒܝܬ ܕܝܢܐ ܕܥܠܡܐ، ملحدين، atheists؟ ܘܐܢܬ ܒܒܘܟ ܫܡܝܢܐ ܝܗܒܘܟ ܝܠܗ ܚܘܟܡܐ ܕܕܝܢܐ ܕܡܠܐܟ̈ܐ. ܕܝܢܐ ܕܡܠܐܟ̈ܐ. ܦܕܐܟܝ ܒܥܝܬ ܠܒܠܬ ܠܗ ܩܕ ܦܐܫ ܕܝܢܐ ܒܚܕ ܥܠܡܝܐ ܕܠܝܬ ܠܗ ܗܘ ܕܪܓܐ ܘܠܝܬ ܠܗ ܗܘ ܫܘܦܐ ܕܥܒܕ ܠܗ ܕܝܢܬܐ؟ ܩܐ ܒܘܬ ܕܐܗܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܘܣܘܢܗܕܘܣ ܒܐܡܪܐ ܝܠܗ، ܟܪܣܛܝܢܐ ܕܝܘܢ ܥܕܬܐ ܓܪܓ ܥܒܕܐ ܠܗ ܒܝܠܗ ܘܒܝܠ ܓܢܗ، ܠܐ ܓܘ ܒܝܬ ܕܝܢܐ ܕܥܠܡܐ. ܐܝܡܝ ܠܗ ܡܪܝܐ ܠܕܘܝܕ ܒܚܩܘܬܐ ܘܠܐ ܕܐܪ ܡܢܗ، ܡܢ ܛܥܘܢܬܐ ܕܟܝܣܘܟ ܒܬ ܡܬܒܢ ܥܠ ܟܘܪܣܝܘܟ. ܗܠܒܬ ܡܢ ܛܥܘܢܬܐ ܕܟܝܣܘܟ ܒܢܘܒܝܐ ܓܒܐ ܡܢܝ ܝܠܗ؟ ܡܫܝܚܐ. ܡܫܝܚܐ ܝܬܒ ܠܗ ܠܟܘܪܣܝܐ ܕܒܒܗ ܕܘܝܕ، ܘܠܚܘܟܡܐ ܕܝܗ ܠܐ ܗܘܐ ܬܝܡܐ. ܠܚܘܟܡܐ ܕܕܘܝܕ ܗܘܐ ܠܗ ܦܪܩܬܐ، ܐܝܢܐ ܠܚܘܟܡܐ ܕܒܪܘܢܐ ܕܕܘܝܕ ܠܝܬܢ ܦܪܩܬܐ ܠܚܘܟܡܐ ܕܝܗ. ܡܠܟܘܬܗ ܝܠܗ ܠܐܒܕ ܙܒܢܐ، ܘܟܘܪܣܝܘܟ ܝܠܗ ܠܕܪܐ ܕܕܪ̈ܐ، ܒܐܡܪܐ ܝܠܗ ܡܪܝܐ. ܐܝܐ ܝܠܗ ܓܘ ܡܙܡܘܪܐ. ܦܒܬ ܡܬܒܢ ܥܠ ܟܘܪܣܝܘܟ، ܐܢ ܢܛܪܝ ܒܢܘܢܘܟ ܩܘܠܝ ܘܣܗܕܘܝܬܝ، ܐܦ ܐܢܝ ܒܬ ܝܬܒܝ ܠܟܠ ܕܐܗܐ ܟܘܪܣܝ، ܘܒܢܘܢ̈ܐ ܕܒܢܘܢ̈ܐ ܒܡܬܒܢ ܗܠ ܐܒܕ ܥܠ ܕܐܘܐ ܟܘܪܣܝ. ܐܢ ܢܛܪܝ ܒܢܘܢܘܟ ܩܘܠܝ ܘܣܗܕܘܝܬ̈ܐ ܕܝܝ، وصاياي، شهاداتي. ܐܢ ܢܛܪܚ ܚܒܪܐ ܕܐܠܗܐ ܘܐܢ ܢܛܪܚ ܩܘܠܐ ܕܐܠܗܐ، ܒܬ ܝܬܒܚ ܐܦ ܐܚܢܢ ܥܠ ܟܘܪܣܝܐ ܕܡܠܟܘܬܐ. ܒܒܢ ܝܠܗ ܡܠܟܐ ܕܡܠܟ̈ܐ، ܘܐܚܢܢ ܝܘܚ ܒܢܘܢ̈ܐ ܕܡܠܟܐ. ܐܚܢܢ ܐܦ ܙܐ ܩܡ ܥܒܕ ܠܢ ܡܠܟ̈ܐ، ܘܩܡ ܝܗܒܠ ܠܢ ܟܘܪܣܝܐ ܕܡܠܟܘܬܗ. ܐܚܟܝ ܗܘ ܟܘܪܣܝ ܠܐ ܡܨܐ ܚܕ ܕܐܢܐ ܕܝܬܒ ܥܠܗ، ܐܢ ܠܐ ܐܬܐ ܘܝܬܒ ܐܝܟܐ؟ ܩܡ ܫܘܦܘܠܠܐ ܕܐܩܠܬ̈ܐ ܕܒܒܗ ܫܡܝܢܐ. ܡܨܠܝ ܠܗ ܓܢܗ ܩܡ ܡܫܝܚܐ، ܘܓܘܓ ܒܐܘܪܚܐ ܕܡܫܝܚܐ، ܗܝܓܗ ܒܣ ܡܫܝܚܐ ܒܬ ܡܬܒ ܠܘܟ ܥܠ ܟܘܪܣܝܐ ܕܝܗ ܗܠ ܐܒܕ ܙܒܢܐ. ܒܐܡܪܐ ܝܠܗ 13، ܣܒܒ ܡܪܝܐ ܓܘܒܝ ܠܗ ܠܨܗܝܘܢ، ܡܫܘܒܬ ܠܗ ܥܠܗ ܕܗܘܝܐ ܕܘܟܬܐ ܕܫܪܝܬܐ ܕܝܗ. ܘܐܡܝܪܢ ܨܗܝܘܢ ܠܡܘܕܝ ܝܠܗ ܒܪܡܙܐ؟ ܗܝ ܒܐܡܪܝ. ܨܗܝܘܢ ܡܘܕܝ ܝܗܘܐ؟ ܬܟܪܝܬܘܢ؟ ܣܒܒ ܡܪܝܐ ܓܘܒܝ ܠܗ ܠܨܗܝܘܢ. ܨܗܝܘܢ ܝܠܗ ܒܪܡܙܐ ܠܫܡܐ ܕܡܪܝܐ ܐܠܗܐ ܒܓܢܗ. ܣܒܒ ܡܠܟܐ ܕܘܝܕ ܒܢܝ ܠܗ ܒܘܪܓܐ ܬܡܐ، ܘܐܢܝ ܕܝܢܐ ܒܗܝܒܝ ܥܠ ܡܪܝܐ ܠܐ ܫܝܫܝ، ܐܝܟ ܛܘܪܐ ܕܨܗܝܘܢ ܒܬ ܗܘܝ. ܬܟܪܝܬܘܢ ܚܕ ܡܢ ܕܐ ܡܙܡܘܪܐ ܕܐܣܩܐ. ܦܨܗܝܘܢ ܡܘܕܝ ܝܠܗ ܒܪܡܙܐ؟ ܠܕܗܝ ܕܘܟܬܐ ܕܡܠܟܐ ܕܘܝܕ ܒܢܝ ܠܗ ܒܘܪܓܐ. ܘܐܦ ܙܐ ܓܘ ܡܙܡܘܪܐ ܒܐܡܪܐ ܝܠܗ ܫܡܐ ܕܡܪܝܐ ܝܠܗ ܒܘܪܓܐ ܚܝܠܢܐ ܙܪܒܢܐ. ܦܫܡܐ ܕܡܪܝܐ ܡܘ ܝܠܗ؟ ܒܘܪܓܐ. ܘܒܘܪܓܐ ܐܝܟܐ ܦܝܫ ܠܗ ܒܢܝܐ؟ ܓܘ ܨܗܝܘܢ. ܦܨܗܝܘܢ ܡܘܕܝ ܝܠܗ ܠܐܟܐ؟ ܫܡܐ ܕܡܪܝܐ ܐܠܗܐ، ܫܡܐ ܕܝܗ. ܡܓܘܒܝ ܠܗ ܡܪܝܐ ܠܨܗܝܘܢ ܘܡܫܘܒܬ ܠܗ ܕܗܘܝܐ ܕܘܟܬܐ ܕܫܪܝܬܗ. ܡܘܚܒ̈ܝ، ܐܘܐ ܫܡܐ ܕܡܪܝܐ ܕܩܡ ܓܒܝ ܠܗ ܘܩܡ ܒܣܡܐ ܠܗ ܕܗܘܝܐ ܕܘܟܬܐ ܕܫܪܝܬܐ ܕܝܗ. ܗܝ ܕܘܟܬܐ ܕܩܡ ܒܣܡܐ ܠܗ ܡܪܝܐ ܕܫܪܐ ܓܘܗ ܐܝܟܐ ܝܠܗ؟ ܡܐܝ ܒܐܡܪܝ؟ ܡܐܝ ܒܐܡܪܝ ܡܪܝܐ ܐܝܟܐ ܩܡ ܒܣܡܐ ܠܗ ܕܫܪܐ ܚܝ̈ܐ؟ ܐܡ ܕܘܟܬܐ ܝܗܘܐ؟ ܡܢܝ ܝܠܗ ܗܝ ܕܘܟܬܐ ܕܫܪܝ ܠܗ ܓܘܗ ܡܪܝܐ؟ ܐܚܢܢ ܒܪܢܫܐ. ܐܚܢܢ ܒܪܢܫܐ ܡܘܚܒ̈ܝ. ܐܢ ܕܥܪܚ ܠܝܬܝܩܐ ܥܬܝܩܬܐ، Old Testament، ܡܪܝܐ ܐܠܗܐ ܝܗܒܠ ܠܗ ܩܐ ܚܕ ܦܪܨܘܦܐ ܪܒܐ ܚܝܠܢܐ ܘܓܘܪܐ ܓܘ ܐܘܪܝܬܐ، ܐܚܟܝ ܠܐ ܩܡ ܝܗܒܠ ܠܗ ܫܡܗ، ܩܡ ܝܗܒܠ ܠܗ ܚܕܐ ܐܬܘܬܐ ܡܢ ܫܡܗ. ܚܕ letter. ܡܢܝ ܝܗܘܐ؟ ܐܒܪܡ. ܐܒܪܡ ܡܘ ܩܡ ܝܗܒܠ ܠܗ؟ ܩܡ ܝܗܒܠ ܠܗ ܐܚܟܝ ܚܕܐ ܐܬܘܬܐ. ܐܝܓܗ ܕܗܝ ܐܬܘܬܐ ܡܢ ܫܡܗ ܩܡ ܝܗܒܠ ܠܗ ܩܬܗ، ܗܘܐ ܠܗ ܒܒܐ ܩܐ ܛܝܦܐ ܪܒܐ، ܦܝܫܠܗ ܡܒܘܪܟܐ، ܘܟܠ ܡܠܬܐ ܦܝܫܠܗ ܡܒܘܪܟܐ ܒܝܗ. ܒܢܘܢ̈ܗ ܐܝܟ ܟܘܟܒ̈ܐ ܕܫܡܝܐ ܗܘܐ ܠܗܘܢ. ܚܝܠ. ܚܕܐ ܐܬܘܬܐ ܒܣ، only one letter ܡܢ ܫܡܘܟ ܝܐ ܡܪܝ، ܗܕܟܐ ܒܘܪܟܬܐ ܚܝܠܢܬܐ ܩܡ ܗܘܝ ܠܝ. ܢܣܠܐ ܠܝܬ ܗܘܐ ܠܗ. 100 ܫܢ̈ܐ. ܩܡ ܝܗܒܠ ܠܗ ܒܪܘܢܐ ܒܘܟܪܐ، ܒܪܝܐ ܡܢ ܫܡܝܐ ܒܚܝܠܐ ܐܠܗܝܐ، ܐܝܣܚܩ، ܒܪܘܢܐ ܕܩܘܠܐ، ܒܪܘܢܐ ܕܒܘܪܟܬܐ. ܐܝܐ ܟܠܗ ܩܡ ܥܒܕ ܠܗ ܒܒܐ ܩܐ ܛܝܦܐ، ܒܢܘܢ̈ܗ ܐܝܟ ܟܘܟܒ̈ܐ ܕܫܡܝܐ. ܐܚܟܝ ܩܡ ܝܗܒܠ ܠܗ ܚܕܐ ܐܬܘܬܐ. ܡܘ ܝܗܘܐ ܐܝ ܐܬܘܬܐ؟ ܗܐ. ܐܬܘܬܐ ܕܗܐ. ܐܒܪܡ، ܐܠܦ ܒܝܬ ܪܝܫ ܡܝܡ. ܐܪܒܥܐ ܐܬܘܬ̈ܐ ܝܠܗ ܐܒܪܡ. ܐܠܦ ܒܝܬ ܪܝܫ ܡܝܡ. ܩܡ ܝܗܒܠ ܠܗ ܗܐ، ܗܘܐ ܠܗ ܐܒܪܗܡ. ܒܐܬܘܬܐ ܕܗܐ، ܘܗܐ ܝܠܗ ܚܕܐ ܐܬܘܬܐ ܡܢ ܫܡܐ ܕܝܗܘܐ، ܝܗܘܐ. ܚܕܐ ܐܬܘܬܐ ܡܢ ܫܡܘܟ ܡܘܣܩ ܠܗ ܠܐܒܪܗܡ ܠܫܡܝܬܐ ܟܠܗ. ܘܐܚܢܢ ܠܐ ܩܡ ܝܗܒܠ ܠܢ ܐܬܘܬܐ، ܩܡ ܝܗܒܠ ܠܢ ܫܡܗ ܟܠܗ. ܡܘܕܝ ܝܘܚ ܩܪܝܐ؟ ܟܪ̈ܣܛܝܢܐ، Christians. Christians ܡܐܝܟܐ ܝܠܗ ܐܬܝܐ؟ ܡܢ Christ. ܠܐ ܝܗܒܠ ܠܗ ܐܬܘܬܐ، ܫܡܗ ܟܠܗ ܩܡ ܝܗܒܠ ܠܗ. ܘܐܚܢܢ ܠܐ ܝܘܚ ܒܪܫܐ ܒܚܝܠܐ ܕܐܘܐ ܫܡܐ. ܠܒܝܫܘܟ ܘܡܢܫܝܐ ܒܣܗ. ܒܛܠܒܐ ܗܝܪܬܐ ܡܢ ܐܢܫ̈ܐ ܩܕ ܐܬܝ ܠܗܘܪܐ ܕܝܢ. ܘܫܡܐ ܕܐܠܗܐ ܚܝܐ ܥܠܢ ܫܪܝܐ. ܣܒܒ ܓܘܒܝ ܠܗ ܡܪܝܐ ܠܨܗܝܘܢ ܠܫܡܗ، ܘܫܘܬ ܠܗ ܕܫܪܐ ܘܥܒܕ ܠܗ ܕܘܟܬܐ ܕܝܗ. ܐܘܐ ܒܪܢܫܐ ܝܠܗ ܫܘܬܐ ܕܐܠܗܐ ܕܥܡܪ ܓܘܗ. ܫܡܗ ܩܡ ܝܗܒܠ ܠܗ ܩܬܢ ܘܒܣܡ ܠܗ ܕܚܝܐ ܓܘܢ ܗܠ ܐܒܕ ܙܒܢܐ. ܐܗܐ ܝܠܗ ܡܢܝܚܬܝ ܗܠ ܐܒܕ، ܠܐܟܐ ܒܬ ܚܝܢ ܣܒܒ ܩܡ ܫܘܬ ܠܗ ܓܢܝ ܥܠܗ. ܠܐܟܐ ܒܬ ܚܝܢ، ܘܐܗܐ ܝܠܗ ܡܢܝܚܬܝ ܗܠ ܐܒܕ. ܡܢܝܚܬܐ ܕܐܠܗܐ ܝܠܗ ܓܘܘܟ ܝܐ ܒܪܢܫܐ، ܠܐ ܩܐ ܚܕ ܥܕܢܐ ܟܪܝܬܐ، ܗܠ ܐܒܕ ܙܒܢܐ. ܩܐ ܒܘܬ ܕܐܗܐ ܓܪܓ ܐܢܬ ܕܥܒܪܬ ܘܒܪܟܬ ܩܡ ܐܩܠܬ̈ܗ، ܣܒܒ ܡܢܝܚܬܗ ܝܘܬ ܐܢܬ. ܘܐܝܓܗ ܕܫܒܩܬ ܠܗ ܘܥܪܩܬ ܘܪܚܩܢܬ، ܠܐ ܝܠܗ ܡܢܝܘܚܐ، ܣܒܒ ܒܒܐ ܝܠܗ. ܒܒܐ ܠܐ ܡܢܝܚ ܐܠܐ ܒܒܢܘܢ̈ܗ ܚܙܝ ܠܗܘܢ ܩܡ ܥܝܢܗ. ܡܣܡ ܠܗ ܠܝ، ܫܡܝ ܩܡ ܝܗܒܢ ܩܬܘܟܘܢ، ܐܝܩܪܝ ܩܡ ܝܗܒܢ ܩܬܘܟܘܢ. ܗܘ ܫܡܐ ܕܠܝܬ ܒܘܫ ܓܘܪܐ ܡܢܗ، ܒܘܫ ܚܝܠܢܐ ܡܢܗ. ܗܘ ܫܡܐ ܕܠܝܬ ܚܕ ܡܢܕܝ ܒܘܫ ܪܡܐ ܡܢܗ. ܗܘ ܫܡܐ ܕܝܫܚܠܦ ܚܫܟܐ ܠܒܗܪܐ ܘܝܦܠܛ ܡܢ ܓܘ ܩܒܪܐ ܚܝܘܬܐ. ܗܘ ܫܡܐ ܩܡ ܡܬܢ ܥܠܘܟ ܘܐܡܝܪܝ ܐܝܐ ܝܠܗ ܕܘܟܬܐ ܕܡܫܘܬ ܠܝ ܕܥܡܪܢ ܓܘܗ ܗܠ ܐܒܕ ܐܒܕܝܢ ܐܡܝܢ. ܝܘܬ ܐܢܬ ܝܐ ܒܪܢܫܐ. ܝܘܬ ܐܢܬ. ܒܐܡܪܐ ܡܐܟܘܠܬܗ ܒܕ ܡܒܪܟܢܗ ܒܒܘܪܟܬܐ، ܡܣܟܢ̈ܐ ܕܝܗ ܒܕ ܡܣܒܥܢ ܒܠܚܡܐ. ܒܐܡܪܐ ܝܠܗ ܡܠܟܐ ܕܘܝܕ، ܛܠܝܒܬ ܘܣܝܒܬ ܘܠܐ ܚܙܬ ܙܕܝܩܐ ܕܐܫܬܘܩ ܐܦ ܠܐ ܙܪܥܐ ܕܒܥܐ ܠܚܡܐ. ܒܐܡܪܐ ܛܠܝܒܬ ܗܘܐ ܠܝ ܙܥܘܪܐ، ܘܣܝܒܬ ܗܘܐ ܠܝ ܣܒܐ، ܘܠܐ ܚܙܐ ܠܝ ܕܙܕܝܩܐ ܕܦܝܫ ܠܗ ܫܒܝܩܐ، ܘܐܦ ܠܐ ܒܢܘܢ̈ܐ ܕܝܗ ܕܗܘܐ ܠܗܘܢ ܣܢܝܩܐ ܠܠܚܡܐ. ܝܥܢܝ ܗܘ ܐܢܫܐ ܕܝܠܗ ܐܣܝܪܐ ܒܡܪܝܐ ܐܠܗܐ، ܗܡܫܐ ܒܗܘܐ ܡܘܣܒܥܐ ܒܡܪܝܐ ܐܠܗܐ. ܟܦܝܢܐ ܕܓܘܗ، ܡܣܟܢܐ ܕܓܘܗ ܒܕ ܡܣܒܥܢ ܠܚܡܐ. ܡܠܟܐ ܕܘܝܕ ܒܐܡܪܐ ܝܠܗ ܟܠ ܚܝ̈ܐ ܕܚܝܐ ܠܝ، ܠܐ ܚܙܐ ܠܝ ܚܕ ܐܢܫܐ ܡܗܘܡܢܐ ܫܒܝܩܐ ܘܪܘܦܐ. It's impossible ܕܐܠܗܐ ܫܒܩ ܩܐ ܚܕ ܐܢܫܐ ܕܝܠܗ ܐܣܝܪܐ ܒܝܗ. مستحيل، مستحيل ܡܘܚܒ̈ܝ. ܟܗܢ̈ܗ ܒܕ ܡܠܒܫܢ ܦܘܪܩܢܐ، ܘܕܟܝ̈ܐ ܕܓܘܗ ܡܢܕܪܫ ܒܕ ܡܩܘܚܝ ܒܦܨܝܚܘܬܐ. ܚܙܝܡܘܢ ܓܪܓܐ ܕ17. ܬܡܐ ܒܬ ܡܓܝܢܢ، أنبت، I will flourish. ܬܡܐ ܒܬ ܡܓܝܢܢ ܩܪܢܐ ܠܕܘܝܕ، ܒܬ ܡܦܠܛܢ ܩܪܢܐ. ܩܪܢܐ ܝܠܗ ܡܘ؟ Horn. Horn. ܒܝܢܐ؟ ܩܢܐ. ܩܪܢܐ، ܩܢܐ، ܩܪܢܐ ܠܫܢܐ ܕܥܪܒܝ ܝܢܐ ܫܩܝܠܐ ܡܢ ܠܫܢܐ ܐܪܡܝܐ ܥܬܝܩܐ. ܒܠܫܢܐ ܐܪܡܝܐ ܝܠܗ ܩܪܢܐ. ܝܠܗ ܩܪܢܐ. ܘܠܫܢܐ ܕܥܪܒܝ، by the way، ܠܐ ܝܠܗ موضوع ܕܝܢ، ܝܠܗ ܡܢ ܠܫܢܐ ܥܬܝܩܐ ܫܩܝܠܐ. ܠܫܢܐ ܕܥܪܒܝ ܝܠܗ ܐܬܝܐ ܡܢ ܬܡܐ. ܟܠ. ܬܡܐ ܒܕ ܡܦܠܛܢ ܩܪܢܐ ܠܕܘܝܕ ܘܡܗܘܕܪܝ ܫܪܓܐ ܠܡܫܝܚܝ. ܡܗܘܕܪܝ ܫܪܓܐ ܠܡܫܝܚܝ. ܬܡܐ ܕܡܦܠܛܢ ܩܪܢܐ ܠܕܘܝܕ. ܩܪܢܐ ܡܘܚܒ̈ܝ ܝܢ horn، ܠܡܘ ܝܪܡܙ؟ ܡܐ ܒܐܡܪܝ؟ ܝܪܡܙ ܠܚܝܠܐ. That's right. ܚܝܠܐ. ܒܬ ܡܦܠܛܢ ܩܪܢܐ ܠܕܘܝܕ، ܝܥܢܝ ܗܘ ܐܢܫܐ ܕܐܬܐ ܘܦܬܠ ܠܗ ܒܠܗ ܥܠܝ ܘܩܪܒܢ ܥܠܝ، ܟܡܐ ܕܗܘܐ ܙܒܘܢ، ܟܡܐ ܕܗܘܐ ܢܦܝܠܐ ܘܡܠܝܐ ܓܠܛܐ ܘܒܨܘܪܝܬܐ، ܐܝܓܗ ܕܐܬܐ ܘܫܒܩ ܠܝ ܕܥܡܪܢ ܓܘܗ ܘܥܒܕ ܠܗ ܓܢܗ ܕܘܟܬܐ ܕܫܪܝܬܐ ܕܐܠܗܐ ܫܪܐ ܓܘܗ، ܗܘ ܐܢܫܐ ܒܕ ܡܦܠܛܢ ܠܗ ܩܪܢܐ، ܝܥܢܝ ܒܥܒܕܢ ܠܗ ܗܘ ܚܝܠܢܐ ܕܟܠܗ ܚܝܠܢ̈ܐ. ܡܢ ܙܒܘܢܘܬܐ ܠܚܝܠܐ، ܡܢ ܢܦܠܬܐ ܠܟܠܝܬܐ ܠܐܩܠܐ، ܡܢ ܡܘܬܐ ܠܩܝܡܬܐ ܕܠܚܝ̈ܐ ܐܒܕܝܢܝ̈ܐ. ܗܘ ܐܢܫܐ ܒܥܒܕܢ ܠܗ ܚܕ ܐܚܟܝ ܚܝܠܢܐ، ܟܡܐ ܕܐܬܝ ܓܘܪܒܐ ܥܠܗ ܒܬ ܗܘܐ ܟܠܝܐ ܚܝܠܢܐ ܘܠܐ ܫܐܫ. ܣܒܒ ܐܢ ܡܪܝܐ ܝܠܗ ܡܢܝ، ܡܢܝ ܝܠܗ ܕܪܩܘܒܠܝ؟ ܡܗܘܕܪܝ ܫܪܓܐ، lantern. ܡܗܘܕܪܝ ܫܪܓܐ ܩܐ ܡܫܝܚܝ. ܡܢܝ ܝܠܗ سراج، lantern، ܫܪܓܐ ܕܡܫܝܚܐ؟ ܗܘ ܕܐܡܪܝ ܗܝܟ ܡܢܕܝ ܠܐ ܝܗܒܢ. ܡܢܝ ܝܠܗ ܫܪܓܐ ܕܡܪܝܐ ܩܡ ܗܕܪ ܩܐ ܡܫܝܚܗ؟ ܡܢܝ؟ ܠܐ. ܝܘܚܢܢ ܡܥܡܕܢܐ ܡܘܚܒ̈ܝ. ܝܘܚܢܢ ܡܥܡܕܢܐ ܝܠܗ ܗܝ ܫܪܓܐ ܕܡܪܝܐ ܩܡ ܗܕܪ ܩܐ ܡܫܝܚܐ. ܒܐܡܪܐ ܝܠܗ: ܐܢܐ ܝܘܢ ܩܠܐ ܕܩܪܐ ܓܘ ܒܪܝܐ، ܗܕܪܘܢ ܐܘܪܚܐ ܕܡܪܝܐ ܘܫܘܝܡܘܢ ܓܕܘܬܗ. ܛܘܪ̈ܢܐ ܒܬ ܦܝܫܝ ܡܘܨܠܝ̈ܐ، ܘܪܘܘܠܐ، valleys، ܒܬ ܦܝܫܝ ܡܠܝ̈ܐ ܘܡܘܪܡܐ، ܘܐܘܪܚܐ ܒܛܠܬܐ ܒܬ ܦܝܫܐ ܡܘܕܪܣܬܐ، ܣܒܒ ܗܘ ܕܝܠܗ ܒܐܬܝܐ ܒܬܪ ܡܢܝ ܩܕܡ ܡܢܝ ܝܠܗ. ܐܢܐ ܐܬܐ ܠܝ ܫܪܓܐ ܩܕ ܡܚܙܢ ܐܘܪܚܐ ܩܐ ܐܢܫ̈ܐ ܘܐܡܪܢ ܗܕܘܪܐ ܝܘܢ ܐܘܪܚܐ، ܣܒܒ ܒܐܬܝܐ ܝܠܗ ܡܪܐ ܕܐܘܪܚܐ، ܦܠܘܛܘܢ ܠܩܕܡܝܘܬܐ ܕܝܗ. ܡܗܘܕܪܝ ܫܪܓܐ ܩܐ ܡܫܝܚܝ، ܝܘܚܢܢ ܡܥܡܕܢܐ. ܠܝܬܢ ܒܘܫ ܓܘܪܐ ܗܘܝܐ ܡܢ ܒܟܬܬ̈ܐ، ܒܘܫ ܓܘܪܐ ܡܢ ܝܘܚܢܢ. ܐܝܢܐ ܙܥܘܪܐ ܕܓܘ ܡܠܟܘܬܐ ܒܘܫ ܓܘܪܐ ܝܠܗ ܡܢ ܝܘܚܢܢ ܡܥܡܕܢܐ. My goodness، ܐܢ ܐܚܢܢ ܦܪܡܚ ܗܘܐ، ܐܚܢܢ ܕܙܒܢܐ ܕܚܕܬܐ، ܡܘܕܝ ܝܠܗ ܡܫܝܚܐ ܝܗܒܢ، ܠܐ ܦܠܫܚ ܗܘܐ ܩܐ ܒܘܬ ܦܪܬܘܚܐ ܕܚܙܘܪ̈ܐ. ܠܐ ܐܙܠܚ ܗܘܐ ܢܦܠܚ ܗܘܐ ܒܬܪ ܫܚܬܐ ܕܐܗܐ ܥܠܡܐ. ܠܐ ܐܙܠܚ ܗܘܐ. ܐܢ ܗܘܚ ܦܪܝܡܐ ܡܫܝܚܐ ܡܘܕܝ ܝܠܗ ܥܒܝܕܐ ܩܬܢ. ܝܘܚܢܢ ܡܥܡܕܢܐ ܝܠܗ ܗܠܩܬܐ ܕܐܣܝܪܐ ܝܠܗ ܐܘܪܝܬܐ ܘܚܕܬܐ. ܝܘܚܢܢ ܒܪܐ ܠܗ ܓܘ ܐܘܪܝܬܐ ܘܚܙܐ ܠܗ ܩܐ ܚܕܬܐ. ܗܘ ܢܒܝܐ ܕܒܣ ܕܐܘܪܝܬܐ ܕܝܠܗ ܚܙܝܐ ܩܐ ܦܐܪܐ ܕܐܠܗܐ ܡܢ ܡܓܕ ܒܥܝܢܐ ܕܒܣܪܐ ܝܠܗ ܝܘܚܢܢ ܡܥܡܕܢܐ. ܟܠܗ ܚܙܝܘ ܝܢܐ ܒܢܘܒܝܐ، ܘܟܠܗ ܫܘܬܐ ܝܢܐ ܕܚܒܩܝ ܠܗ ܘܢܫܩܝ ܠܗ ܘܐܟܠܝ ܠܗ ܘܠܐ ܝܠܗ ܢܦܠܬܐ ܠܐܝܕܗ، ܣܒܒ ܠܐ ܝܗܘܐ ܥܕܢܐ ܕܝܗ. ܐܚܟܝ ܚܕ ܝܢܐ ܒܣ ܢܒܝܐ ܕܚܙܐ ܠܗ ܩܐ ܡܫܝܚܐ ܓܘ ܦܓܪܐ ܐܢܫܝܐ. ܘܗܠܐ ܒܪܫ ܕܝܗ ܡܘܕܝ؟ ܡܘܥܡܕ ܠܗ ܩܐ ܡܫܝܚܐ. ܐܝܕܗ ܡܘܬܒܐ ܠܗ ܒܪܝܫܗ. ܠܝܬ ܐܝܕܐ ܣܩܬܐ ܒܪܫ ܝܫܘܥ ܢܨܪܝܐ. ܐܚܟܝ ܝܘܚܢܢ. ܣܝ ܚܩܪܐ ܕܩܡ ܝܗܒܠ ܠܗ. ܩܡ ܚܙܐ ܠܗ ܒܥܝܢܐ ܕܒܣܪܐ، ܩܡ ܡܥܡܕ ܠܗ ܓܘ ܢܗܪܐ ܕܐܘܪܕܢ، ܘܝܗܒܠ ܠܗ ܣܗܕܘܬܐ ܒܘܬ ܕܝܗ، ܫܪܓܐ ܗܘܐ ܠܗ ܩܐ ܡܫܝܚܐ، ܡܗܘܕܪ ܠܗ ܐܘܪܚܐ ܩܬܗ. ܐܝܢܐ ܡܫܝܚܐ ܒܕܥܪ ܠܗ، ܒܐܡܪܐ ܝܠܗ ܐܘܐ ܝܘܚܢܢ ܕܠܝܬ ܗܘܝܐ ܒܘܫ ܓܘܪܐ ܡܢܗ ܡܢ ܒܟܬܬ̈ܐ، ܐܝܢܐ ܙܥܘܪܐ ܕܡܠܟܘܬܐ ܐܚܬܘܢ ܝܬܘܢ ܒܘܫ ܓܘܪܐ ܡܢܗ. ܝܘܚܢܢ ܚܙܐ ܠܗ ܩܐ ܡܫܝܚܐ، ܐܚܬܘܢ ܐܟܠܘܟܘܢ ܠܡܫܝܚܐ، ܝܠܗ ܥܡܝܪܐ ܓܘܘܟܘܢ. ܠܐ ܝܬܘܢ ܦܪܡܐ. ܒܐܡܪܐ ܕܫܡܢܗ ܒܬ ܡܠܒܫܢ ܢܟܦܬܐ، ܘܥܠܗ ܒܬ ܡܓܝܢ ܟܠܝܠܗ. ܕܫܡܢܗ، ܕܫܡܢ ܕܡܢܝ؟ ܕܡܫܝܚܐ. ܠܐ ܚܡܙܘܢ ܠܗ ܒܣ ܡܫܝܚܐ. ܕܫܡܢ ܕܡܫܝܚܐ ܒܬ ܡܠܒܫܢ ܠܗܘܢ ܢܟܦܬܐ، ܘܥܠܗ، ܥܠ ܡܫܝܚܐ، ܒܬ ܡܓܝܢ ܟܠܝܠܐ ܕܝܗ. ܐܝܓܗ ܕܡܠܟܐ ܕܡܠܟ̈ܐ ܦܝܫ ܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ. ܐܝܓܗ ܕܡܠܟܐ ܕܡܠܟ̈ܐ ܦܝܫܠܗ ܡܚܝܐ ܥܠ ܩܝܣܐ ܙܩܝܦܐ، ܕܫܡܢ̈ܐ ܕܡܫܝܚܐ، ܐܢ ܝܗܘܐ ܣܛܢܐ ܘܐܢ ܝܗܘܐ ܐܢܫ̈ܐ ܕܐ، ܣܛܢܐ ܘܐܢܫ̈ܐ ܩܡ ܡܕܪܩܘܠܗ، ܕܘܣ ܝܢ ܠܐ؟ ܣܛܢܐ ܡܘܣܚܪܗ، ܐܢܫ̈ܐ ܡܘܣܚܪܗܘܢ، ܨܘܪܗܘܢ، ܥܪܩܠܗܘܢ، ܐܡܝܪܗܘܢ ܝܠܐ ܐܢ ܝܘܬ ܒܪܘܢܐ ܕܐܠܗܐ ܕܝ ܚܙܚ ܡܨܠܝ ܓܢܘܟ ܟܡܢ، ܚܙܚ ܟܐ ܝܘܬ ܘܡܣܚܘܪܐ ܒܝܗ. ܐܬܐ ܠܗ ܒܐܬܝܐ ܐܘܐ ܗܝܪܘܕܣ ܡܠܒܘܫܗ ܓܘܠܐ ܕܐܪܓܘܢܐ ܘܣܡܘܩܐ ܩܪܡܙ ܘܒܩܪܝܗ ܡܠܟܐ ܕܝܗܘܕܝ̈ܐ ܘܚܪܬܐ ܒܡܚܝܗ، ܡܣܚܘܪܐ ܒܝܗ. ܡܪܝܐ ܐܠܗܐ، ܐܠܗܐ ܒܒܐ، ܐܡܝܪܗ ܐܚܬܘܢ ܗܕܟܐ ܒܥܒܕܝܬܘܢ ܒܪܫ ܒܪܘܢܝ، ܐܝܢܐ ܟܠ ܚܕ ܕܝܠܗ ܩܝܡܐ ܕܪܩܘܒܠ ܕܒܪܘܢܝ ܒܬ ܡܠܒܫܢ ܠܗ ܢܟܦܬܐ. ܟܠ ܚܕ ܕܝܠܗ ܩܝܡܐ ܕܪܩܘܒܠ ܕܒܪܘܢܝ. ܣܛܢܐ، ܫܒܩܢ ܒܪܘܢܝ ܕܐܫ ܠܘܟ ܬܚܘܬ ܐܩܠܗ. ܒܬ ܢܟܦܬ، ܠܐ ܗܘܝ ܠܘܟ ܚܘܟܡܐ. ܘܐܚܬܘܢ ܟܗܢ̈ܐ، ܘܐܚܬܘܢ ܐܢܫ̈ܐ ܕܡܘܣܚܪܘܟܘܢ، ܐܡܝܪܘܟܘܢ ܙܩܘܦ ܠܗ، ܙܩܘܦ ܠܗ ܘܦܪܘܩܘܢ ܡܢܗ، ܟܠܘܟܘܢ ܪܫܘܟܘܢ ܒܬ ܡܟܦܢܗ، ܘܒܬ ܡܠܒܫܢܘܟܘܢ ܢܟܦܬܐ، ܘܪܒܐ ܡܢܘܟܘܢ ܒܬ ܕܥܪܝ، ܘܒܬ ܒܪܟܝ ܩܡ ܐܩܠܬ̈ܐ ܕܒܪܘܢܝ، ܘܒܐܡܪܝ ܦܚܠ ܠܢ، ܓܠܛ ܠܢ ܒܚܩܐ ܕܝܘܟ. ܕܫܡܢ̈ܗ ܒܬ ܡܠܒܫܢܗܘܢ ܢܟܦܬܐ، ܘܟܠ ܚܕ ܓܘܢ ܩܐܡ ܕܪܩܘܒܠ ܕܡܫܝܚܐ ܒܬ ܦܐܫ ܡܢܗ ܢܟܦܐ، ܡܘܚܒ̈ܝ. ܟܠ ܚܕ ܓܘܢ. ܠܐ ܐܚܟܝ ܗܘ ܙܒܢܐ، ܐܦ ܐܘܐ ܙܒܢܐ، ܘܟܠ ܙܒܢܐ ܕܐܬܐ. ܕܫܡܢ̈ܗ ܒܬ ܡܠܒܫܢܗܘܢ ܢܟܦܬܐ، ܘܥܠ ܪܫܗ ܟܠܝܠܗ ܒܬ ܡܓܝܢ. ܟܠܝܠܐ ܕܡܫܝܚܐ ܡܘ ܝܗܘܐ؟ ܟܠܝܠܐ ܕܟܬܘ̈ܐ. ܟܬܘ̈ܐ ܠܡܘ ܪܡܙܝ؟ ܠܚܛܝܬܐ ܘܠܠܛܬܐ. ܝܥܢܝ، ܐܢܬ ܝܐ ܡܫܝܚܐ ܠܒܫ ܠܘܟ ܟܠܝܠܐ ܕܚܛܝܬܐ، ܠܒܫ ܠܘܟ ܟܠܝܠܐ ܕܠܛܬܐ، ܠܒܫ ܠܘܟ ܟܠܝܠܐ ܕܢܟܦܬܐ. ܙܩܝܦܐ ܡܘ ܝܗܘܐ؟ ܝܗܘܐ ܡܢܟܦܬܐ، ܡܣܠܝܬܐ، ܬܝܟܘܬܐ ܩܕ ܚܕ ܐܢܫܐ ܡܚܝ ܠܗ ܠܩܝܣܐ ܙܩܝܦܐ. ܐܢ ܕܡܚܝ ܗܘܘ ܠܗܘܢ ܥܠ ܙܩܝܦܐ ܝܗܘܘ ܐܢ ܐܢܫ̈ܐ ܒܘܫ ܚܛܝ̈ܐ، ܒܘܫ ܚܢܦ̈ܐ، ܒܘܫ ܚܪ̈ܝܒܐ، ܫܚܬܢ̈ܐ. ܩܕܘܫ ܩܘܕܫ̈ܐ، ܩܕܘܫ ܩܘܕܫ̈ܐ ܐܠܗܐ ܦܝܫܠܗ ܡܚܝܐ ܥܠ ܕܐܘܐ ܩܝܣܐ ܙܩܝܦܐ ܘܦܝܫܠܗ ܚܘܫܒܢܐ ܥܡ ܓܠܠܝ̈ܐ ܘܥܡ ܓܢܒ̈ܐ ܘܥܡ ܐܢܫ̈ܐ ܟܘܦ̈ܐ ܘܚܛܝ̈ܐ. ܩܒܝܠܐ ܠܗ. ܐܝܢܐ ܚܙܝܡܘܢ ܡܪܝܐ ܐܠܗܐ، ܐܠܗܐ ܒܒܐ ܡܘܕܝ ܥܒܕ ܠܗ؟ ܐܡܝܪܗ ܗܘ ܟܠܝܠܐ ܕܢܟܦܬܐ، ܗܘ ܟܠܝܠܐ ܕܟܬܘ̈ܐ، ܗܘ ܟܠܝܠܐ ܕܚܛܝܬ̈ܐ ܕܛܥܝܢܐ ܠܘܟ ܥܠ ܓܢܘܟ ܩܐ ܒܘܬ ܚܛܪܝ ܐܢܐ ܒܒܘܟ، ܗܘ ܟܠܝܠܐ ܒܫܒܩܢܗ ܒܝܗܒܠ ܘܪ̈ܕܐ. ܗܘ ܟܠܝܠܐ ܕܟܬܘ̈ܐ ܫܒܩܢܗ ܡܓܝܢ ܝܗܒܠ ܘܪ̈ܕܐ. ܚܕ ܡܢ ܕܐܢ ܘܪ̈ܕܐ ܕܡܘܓܝܢ ܟܠܝܠܐ ܕܡܫܝܚܐ ܟܬܘ̈ܐ ܝܠܗ ܫܡܥܘܢ ܟܐܦܐ. ܡܣܟܢܐ ܫܡܥܘܢ ܗܡܫܐ ܬܚܪܚ ܠܗ ܟܡܐ ܟܪܙܝܬܐ. ܫܡܥܘܢ ܓܘ ܚܕ ܪܡܫܐ ܐܚܪܝܬܐ ܐܡܝܪܗ ܩܒܘܠܢ ܡܢܘܟ ܝܘܢ ܗܠ ܡܘܬܐ. ܚܫ ܠܗ ܓܘ ܕܪܬܐ ܕܩܝܦܐ، ܣܪܒ ܠܗ ܘܡܘܡܝ ܠܗ، ܠܐ ܝܕܥܢ ܐܘܐ ܐܢܫܐ ܡܢܝ ܝܠܗ، ܩܡ ܚܕ ܒܟܬܐ ܙܒܘܢ. ܡܘܡܝ ܠܗ، ܠܐ ܝܕܥܢ ܡܫܝܚܐ ܡܢܝ ܝܠܗ. ܟܬܘܐ. ܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ، ܩܡ ܩܪܐ ܠܗ ܫܡܥܘܢ ܠܟܣܠܗ، ܐܡܝܪܗ ܫܡܥܘܢ ܒܪܘܢܐ ܕܝܘܢܐ ܒܥܝܬ ܠܝ؟ ܐܡܝܪܗ ܐܢܬ ܝܕܥܬ ܒܥܝܢܘܟ. ܟܠܐ ܠܗ ܫܡܥܘܢ، ܩܪܝܬܘܢ ܠܗ ܓܘ ܦܪܟܣܝܣ ܕܫܠܝܚ̈ܐ، أعمال الرسل، Book of Acts. ܟܠܐ ܠܗ ܓܘ ܚܕ ܣܥܬ ܡܟܪܘܙܐ 3000 ܓܢܬ̈ܐ ܡܘܝܐ ܠܗ ܠܡܫܝܚܐ. 3000 ܓܢܬ̈ܐ ܓܘ ܚܕ ܣܥܬ. ܡܫܝܚܐ 3 ܫܢ̈ܐ ܘ4 ܝܪ̈ܚܐ 120 ܓܢܬ̈ܐ ܗܘܐ ܓܘ ܕܗܝ ܐܘܬܚ ܕܝܗܘܐ ܕܚܝܫܐ ܒܬܪܗ. 120. ܓܘ 3 ܫܢ̈ܐ ܘ4 ܝܪ̈ܚܐ. ܫܡܥܘܢ ܓܘ ܚܕ ܣܥܬ 3000 ܐܢܫ̈ܐ ܡܘܝܐ ܠܗ ܠܡܫܝܚܐ. ܡܘܓܝܢ ܟܠܝܠܐ ܕܟܬܘܐ. ܫܡܥܘܢ ܚܕ ܘܪܕܐ. ܝܥܩܘܒ ܒܪܘܢܐ ܕܚܠܦܝ ܦܝܫܠܗ ܐܣܝܪܐ ܒܦܠܓܐ ܩܐ ܒܘܬ ܚܛܪ ܕܡܫܝܚܐ. ܡܘܓܝܢ ܚܕ ܘܪܕܐ ܐܚܪܢܐ. ܬܠܡܝ̈ܕܐ ܟܠܗ ܩܘܛܩܛܐ ܩܐ ܒܘܬ ܚܛܪ ܕܡܫܝܚܐ. ܫܐܘܠ، ܦܘܠܘܣ، ܚܕ ܘܪܕܐ ܐܚܪܢܐ. ܘܐܢ 2000 ܫܢ̈ܐ ܟܠܝܠܐ ܕܟܬܘܐ ܕܡܫܝܚܐ ܝܠܗ ܝܗܒܐ ܘܪܕܐ. ܣܗܕ̈ܐ ܗܠ ܐܕܝܘܡ ܝܘܡܐ ܦܝܫܐ ܦܪܝܡܐ ܩܕܠܝܗܝ ܓܘ ܐܬܪ̈ܘܬܐ ܕܡܕܢܚܐ ܕܝܢ، ܘܠܐ ܒܣܪܒܐ ܠܗܝܡܢܘܬܐ ܘܠܡܫܝܚܐ ܕܝܗܝ. ܘܪܕܐ ܝܠܗ ܡܠܝܐ ܟܠܝܠܐ ܕܟܬܘܐ. ܡܘܚܒ̈ܝ، ܐܘܐ ܝܠܗ ܗܘ ܐܢܫܐ ܕܐܣܪ ܓܢܗ ܒܐܠܗܐ. ܐܢ ܟܠܗ ܕܘܢܝܐ ܠܝܛܐ ܠܗ، ܐܢ ܟܠܗ ܕܘܢܝܐ ܡܚܪܡܐ ܠܗ، ܐܢ ܟܠܗ ܕܘܢܝܐ ܩܝܡܐ ܕܪܩܘܒܠܗ، ܐܝܢܐ ܐܝܓܗ ܕܐܠܗܐ ܝܠܗ ܡܢܘܟ، ܟܠܗ ܠܘܛܬ̈ܐ ܒܥܒܕ ܠܗܘܢ ܒܘܪ̈ܟܬܐ، ܘܟܠܗ ܟܬܘܐ ܘܓܘܢܓܪ̈ܐ ܒܥܒܕ ܠܗܘܢ ܠܟܠܝܠܐ ܕܕܗܒܐ ܘܡܠܒܫܐ ܒܝܩܘܢܕܐ ܘܡܪܓܢܝܬ̈ܐ. ܘܟܠܝܠܐ ܕܡܫܝܚܐ ܗܡܫܐ ܒܗܘܐ ܡܓܝܘܢܐ ܘܪܕܐ. ܗܠ ܕܗܘ ܝܘܡܐ ܕܐܬܐ ܘܫܩܠ ܠܗ ܟܠܬܗ، ܐܝ ܥܕܬܗ، ܘܡܣܩ ܠܗ ܠܒܝܬܐ ܕܐܠܗܐ ܒܒܐ. ܗܡܫܐ ܒܗܘܐ ܡܓܝܘܢܐ ܘܪܕܐ. ܐܢܫ̈ܐ ܒܩܪܝ ܠܗ ܓܢܝܗܝ، ܟܪ̈ܣܛܝܢܐ ܘܠܐ ܟܪ̈ܣܛܝܢܐ. By the way، ܡܫܝܚܐ ܠܝܬ ܠܗ ܐܣܘܪܐ ܒܐܚܟܝ ܐܚܬܘܢ، ܝܥܢܝ ܕܝܬܘܢ ܟܪ̈ܣܛܝܢܐ. ܡܫܝܚܐ ܝܠܗ ܐܠܗܐ. ܐܚܟܝ ܟܠܢ ܒܩܪܚ ܠܗ ܓܢܢ، ܟܪ̈ܣܛܝܢܐ ܘܠܐ ܟܪ̈ܣܛܝܢܐ. ܡܘܕܝ ܝܠܗ ܐܘܐ ܣܪ ܒܕܐܘܐ ܐܢܫܐ ܫܡܗ ܝܫܘܥ ܢܨܪܝܐ، ܗܠ ܐܕܝܘܡ ܕܘܢܝܐ ܠܐ ܝܠܗ ܪܦܘܝܐ ܐܝܕܐ ܡܢܗ ܘܠܐ ܝܠܗ ܒܫܠܗܝܐ، ܐܢ ܒܨܦܝܘܬܐ ܘܐܢ ܒܚܪܒܝܘܬܐ؟ ܒܩܪܘܢ ܓܢܘܟܘܢ ܡܘܚܒ̈ܝ. ܓܘ ܚܝܘܟܘܢ ܚܙܝܬܘܢ ܐܢܫ̈ܐ ܒܩܝܡܐ ܒܥܝ ܐܙܠܝ ܡܩܛܠܝ ܠܗ ܓܢܝܗܝ ܩܕ ܐܚܟܝ ܗܘܝ Buddhist؟ ܚܙܝܬܘܢ ܓܘ ܚܝܘܟܘܢ ܐܢܫ̈ܐ ܒܩܝܡܐ ܦܠܫܐ ܐܚܟܝ ܩܕ ܗܘܝ ܡܫܠܡܢ̈ܐ؟ ܚܙܝܬܘܢ ܕܘܢܝܐ ܕܝܠܗ atheist، ملحدة، ܒܩܝܡܐ ܡܠܟ̈ܐ ܕܐܬܪ̈ܘܬܐ، ܚܟܝܡ̈ܐ ܕܐܬܪ̈ܘܬܐ، ܒܩܝܡܐ ܒܥܝ ܦܠܫܝ، ܒܥܝ ܦܠܫܝ، ܒܥܝ ܡܡܪܥܝ، ܣܒܒ ܡܪܢ ܩܡܘܕܝ ܝܬܘܢ ܒܐܡܪܐ ܐܚܢܢ ܝܘܚ Buddhist ܘܐܚܢܢ ܝܘܚ محمد ܘܐܚܢܢ ܝܘܚ، ܐܚܟܝ ܒܣ ܡܪ ܚܒܪܐ ܕܡܫܝܚܐ ܒܥܝ ܩܝܡܝ ܩܕ ܩܛܥܝ ܠܘܟ. ܩܡܘ؟ Why؟ ܒܩܪܐ ܠܗ ܐܢܫܐ ܓܢܗ. ܡܢܝ ܝܠܗ ܐܘܐ ܝܫܘܥ ܢܨܪܝܐ ܕܝܠܗ ܡܘܫܓܫܐ ܟܠܗ ܕܘܢܝܐ ܘܠܐ ܝܠܗ ܡܨܝܐ ܝܬܒܐ ܪܗܬ؟ ܐܢ ܕܝܢܐ ܒܩܒܠܗ ܠܐ ܝܢܐ ܡܨܝܐ ܝܬܒܝ ܪܗܬ ܣܒܒ ܒܥܝ ܟܠܗ ܕܘܢܝܐ ܐܟܠܝ ܠܗ ܩܬܗ. ܐܢ ܕܝܢܐ ܒܩܒܠܗ ܒܥܝ ܐܙܠܝ ܘܒܩܒܠܐ ܝܢܐ ܕܪܝܫܐ ܦܐܫ ܡܢܕܝܐ ܘܟܠܗ ܓܘܢܓܪ̈ܐ ܩܒܠܝ ܠܗ ܩܐ ܒܘܬ ܚܛܪ ܕܐܢ ܥܝܢ̈ܗ ܫܦܝܪ̈ܐ. ܘܐܢ ܕܝܢܐ ܒܩܝܡܐ ܕܪܩܘܒܠܗ ܠܐ ܒܩܒܠܗ ܠܐ ܝܢܐ ܡܨܝܐ ܕܡܟܝ، ܡܪܢ ܗܠ ܕܠܐ ܦܪܩܚ ܡܢ ܕܐܘܐ ܫܡܐ ܕܡܫܝܚܐ ܠܐ ܝܬܒܚ ܪܗܬ. ܚܙܚ ܒܘܬ ܒܘܕܐ ܠܐ ܝܬܘܢ ܬܚܡܘܢܐ. ܒܘܬ محمد ܠܐ ܝܬܘܢ ܬܚܡܘܢܐ. ܒܘܬ prophets ܐܚܪܢܐ ܠܐ ܝܬܘܢ ܬܚܡܘܢܐ. ܩܐ ܒܘܕܝ ܐܚܟܝ ܐܘܐ ܫܡܐ ܒܫܒܩܘܟܘܢ ܠܐ ܐܟܠܝܬܘܢ ܒܝܒܪ؟ ܣܒܒ ܐܘܐ ܝܠܗ ܫܡܐ ܘܠܝܬ ܚܕ ܐܚܪܢܐ ܫܒܘܩ ܡܢܗ. ܐܘܐ ܝܠܗ ܐܠܗܐ ܚܝܐ ܘܠܝܬ ܚܕ ܐܚܪܢܐ ܫܒܘܩ ܡܢܗ. ܐܘܐ ܝܠܗ ܕܣܛܢܐ ܕܠܐ ܝܠܗ ܡܨܝܐ ܕܟܠܐ ܩܕܡܝܬܗ، ܣܒܒ ܝܕܥ ܠܗ ܣܛܢܐ ܐܘܐ ܫܡܐ ܒܣ ܕܫ ܠܗ ܪܫܝ ܥܠ ܪܫ ܓܓܘܠܬܐ. ܒܝܕܥܝܐ ܝܠܗ ܣܛܢܐ ܐܘܐ ܝܠܗ ܫܡܐ ܒܣ ܕܡܨܐ ܦܪܩ ܐܢܫ̈ܐ ܘܡܡܛܝ ܠܗܘܢ ܠܚܝ̈ܐ ܐܒܕܝܢܝ̈ܐ. ܩܐ ܒܘܬ ܗܕܟ ܣܛܢܐ ܐܟܝܠ ܠܗ ܒܝܒܪ، ܒܥܝ ܟܠܗ ܕܘܢܝܐ ܡܩܝܡ ܠܗ ܡܠܘܚ ܠܗ ܕܪܩܘܒܠ ܕܐܘܐ ܫܡܐ. ܟܠ ܐܝܟܐ ܕܐܘܐ ܫܡܐ ܒܥܝ ܡܫܝ ܠܗ. ܓܫܩܘܢ ܡܘܚܒ̈ܝ، ܓܫܘܩܐ ܝܬܘܢ ܡܘ ܝܠܗ ܒܪܝܐ ܓܘ ܕܘܢܝܐ. ܐܝܬܢ ܚܕܐ ܕܘܟܬܐ ܕܓܘܗ ܫܡܐ ܕܡܫܝܚܐ ܐܢ ܠܐ ܝܠܗ ܦܝܫܬܐ ܡܚܝܬܐ ܘܩܡܬܐ ܕܪܩܘܒܠܗ؟ ܠܝܬ ܚܕܐ ܕܘܟܬܐ. ܠܝܬ ܚܕܐ ܕܘܟܬܐ. ܩܡܘ ܠܐ ܝܢܐ ܒܪܚܫܐ ܠܕܐܢܝ ܕܝܢܐ ܚܝܫܐ ܒܬܪ ܒܘܕܐ؟ ܣܒܒ ܐܘܐ ܫܡܐ ܠܐ ܒܠܒܠ ܘܠܐ ܒܡܝܬ. ܣܒܒ ܣܛܢܐ ܠܐ ܒܐܙܠ ܦܠܫ ܡܢ ܕܐܘܐ ܫܡܐ. ܣܛܢܐ ܐܨܠܢ ܓܠܝܒܐ ܝܠܗ ܩܐ ܕܐܘܐ ܫܡܐ. ܐܠܐ ܒܠܟܐ ܒܪܚܡܐ ܕܡܫܝܚܐ ܒܠܟܐ ܒܘܕܐ ܝܠܗ ܦܪܝܩܐ. ܣܒܒ ܣܛܢܐ ܠܐ ܡܥܒܪ ܥܕܢܗ ܒܚܕ ܐܢܫܐ ܕܝܠܗ ܚܣܝܪܐ already. ܐܚܟܝ ܣܛܢܐ ܠܐ ܝܠܗ ܡܨܝܐ ܩܒܠ ܠܗ ܩܕ ܐܬܐ ܠܗ ܚܕ ܐܢܫܐ ܒܪܢܫܐ ܡܚܕܝܢ ܘܕܫ ܠܗ ܠܣܛܢܐ ܬܚܘܬ ܐܩܠܐ ܕܝܗ. ܚܕ ܝܘܡܐ ܦܠܛܚ ܓܘ ܚܕ ܒܪܝܐ ܩܐ ܚܕ ܠܝܠܐ ܦܝܫܚ ܬܡܐ ܘܚܙܝܬܘܢ. ܡܘܚܒ̈ܝ، ܚܕ ܝܘܡܐ ܓܫܘܩܢ ܗܘܐ ܚܕ ܦܝܠܡܐ ܕܩܕܝܫܐ. ܓܫܘܩܢ ܗܘܐ ܚܕ ܦܝܠܡܐ ܕܩܕܝܫܐ. ܐܘܐ ܩܕܝܫܐ ܝܠܗ already ܡܛܝܐ ܚܕ درجة ܪܒܐ ܪܒܐ ܥܠܝܬܐ، ܝܥܢܝ ܓܘ ܚܘܠܡܢ ܠܐ ܚܙܚ ܠܗ. ܐܚܟܝ ܒܚܝܠܐ ܕܐܠܗܐ ܟܕ ܡܠܟܐ، ܝܥܢܝ ܗܘܐ ܠܢ ܚܕ ܣܗܡܐ ܙܥܘܪܐ ܡܢ ܣܗܡܐ. ܡܛܝܐ ܚܕ درجة ܪܒܐ ܥܠܝܬܐ ܡܢ ܕܐܘ ܕܐܙܠ ܘܐܬܐ ܘܦܪܩ ܘܦܠܛ، ܬܦܩ ܠܗ ܒܚܕ ܩܕܝܫܐ ܐܚܪܢܐ. ܐܦ ܐܘܐ ܩܕܝܫܐ ܐܚܪܢܐ ܒܘܫ ܚܪܒܐ ܝܠܗ ܡܢ ܕܐܘܐ ܩܕܝܫܐ ܐܚܪܢܐ ܒܩܕܝܫܘܬܐ. If you know what I mean. ܦܐ ܗܘ ܩܕܝܫܐ ܕܬܦܩ ܠܗ ܒܕܐܘܐ ܐܚܪܢܐ، ܐܡܝܪܗ ܡܨܢ ܦܝܫܢ ܟܣܠܘܟ ܐܘܐ ܠܝܠܐ؟ ܝܗܘܐ ܓܘ ܚܕ ܓܦܝܬܐ، ܓܘ ܚܕ ܟܘܠ. ܗܘ ܐܚܪܢܐ ܓܚܟ ܠܗ. ܐܡܝܪܗ ܠܐ، ܐܡܝܪܗ ܠܐ ܡܨܬ ܦܝܫܬ، ܣܒܒ ܠܐ ܡܨܬ ܒܕܐܢܝ ܐܚܪ̈ܢܐ. ܝܥܢܝ ܣܛܢܐ، ܫܐܕܐ. ܡܒܝܘܢܐ ܐܘܐ ܡܣܟܢܐ ܟܠ ܝܘܡ ܐܬܝ ܙܒܙܦܝ ܠܗ. ܐܢܐ ܬܪܐ ܠܐ ܝܢܐ ܩܨܬ، ܗܐ؟ ܝܠܗ ܫܪܪܐ. ܙܐ ܐܘܐ ܟܡܐ ܝܠܗ ܚܝܠܢܐ، ܐܘ ܐܚܪܢܐ ܓܚܟ ܠܗ ܒܝ ܐܝܐ، ܐܡܝܪܗ ܠܐ، ܠܐ ܡܨܬ ܦܝܫܬ ܠܐܟܐ، ܣܒܒ ܠܐ ܡܨܬ ܒܕܐܢܝ. ܦܘܠܘܣ ܫܠܝܚܐ ܓܘ ܐܓܪܬܗ ܒܐܡܪܐ ܝܠܗ، ܡܪܝܐ ܐܠܗܐ ܠܐ ܫܒܩ ܠܘܟܘܢ ܦܝܫܝܬܘܢ ܡܓܘܪܒܐ ܒܘܫ ܙܘܕܐ ܡܢ ܡܢܕܝ ܕܡܨܝܬܘܢ ܟܠܝܬܘܢ ܩܕܡܝܬܗ. ܘܠܟܠ ܓܘܪܒܐ ܕܝܘܟܘܢ ܝܗܒܠ ܠܘܟܘܢ ܚܕ ܓܪܫܬܐ ܕܢܦܣ، ܚܕ ܦܠܛܐ ܝܗܒܠ ܠܘܟܘܢ. ܨܦܝܝ، ܩܕܝܫ̈ܐ ܡܛܝ ܠܫܘܦܐ ܕܫܡܥܐ ܥܠܝܐ. ܐܢܐ ܠܐ ܒܥܝܢ ܗܘܝܘܟܘܢ ܩܛܝܬܘܢ ܠܗ، ܠܐ، ܡܫܝܚܐ ܝܠܗ ܚܝܠܢܐ، don't worry. ܩܕܝܫ̈ܐ ܕܝܢܐ ܡܛܝ ܠܕܪܓܐ ܕܫܡܥܐ ܥܠܝܐ، ܒܐܡܪܐ ܝܠܗ ܠܐ ܡܨܬ ܟܠܬ ܩܡ ܕܐܢܝ ܐܚܪ̈ܢܐ. ܨܠܡܢ ܡܘܚܒ̈ܝ، ܝܫܘܥ ܡܫܝܚܐ، ܒܪܘܢܐ ܕܡܪܝܡ، ܒܪܘܢܐ ܕܢܓܪ، ܒܪܢܫܐ ܝܗܘܐ ܡܐܟ ܕܝܝ ܕܝܘܟܘܢ exactly. ܐܘܐ ܒܪܢܫܐ ܕܐܠܗܐ ܠܐ ܥܒܪܗ ܩܡ ܗܝܪܗ. ܐܠܗܘܬܐ ܠܐ ܩܡ ܗܝܪܐ ܠܗ. ܐܘܢ ܟܒܪܢܫܐ ܦܠܫ ܠܗ ܕܪܩܘܒܠ ܕܣܛܢܐ. ܘ by the way، ܐܠܗܐ ܠܐ ܡܘܬܝ ܠܗ ܬܚܘܒ ܩܐ ܣܛܢܐ ܕܐܟܝ ܡܓܪܒ ܩܐ ܡܫܝܚܐ. ܬܪܥܐ ܩܡ ܫܒܩ ܠܗ ܦܬܝܚܐ ܩܡ ܣܛܢܐ. ܙܐ ܩܕܝܫ̈ܐ ܟܡܐ ܝܢܐ ܚܝܠܢ̈ܐ، ܐܝܢܐ ܡܘܬܝ ܠܗ حدود، ܬܚܘܒ ܩܐ ܣܛܢܐ ܩܕ ܡܓܪܒ ܠܗܘܢ. ܣܒܒ ܒܝܕܥܝܐ ܝܠܗ ܡܫܝܚܐ، ܟܡܐ ܗܘܐ ܚܝܠܢܐ ܩܕܝܫܐ، ܐܢ ܡܫܝܚܐ ܠܐ ܐܣܪ ܩܐ ܣܛܢܐ ܚܕܟܐ، ܒܬ ܒܠܥ ܩܐ ܕܗܘ ܩܕܝܫܐ. ܐܚܟܝ ܡܫܝܚܐ، ܒܪܢܫܐ ܡܐܟ ܕܝܝ ܕܝܘܟܘܢ، ܬܪܥܐ ܝܗܘܐ ܦܬܝܚܐ ܩܡ ܣܛܢܐ. ܐܠܗܐ ܠܐ ܡܘܬܝ ܠܗ ܬܚܘܒ ܩܐ ܣܛܢܐ. ܐܡܝܪܗ ܟܠ ܡܐ ܕܒܥܝܬ ܥܒܕܬ ܥܒܘܕ. ܙܐ ܟܡܐ ܚܝܠܐ ܐܝܬܠܘܟ، ܟܠܗ ܟܪܒܘܟ، ܟܠܗ ܢܘܪܘܟ، ܟܠܗ ܓܗܢܐ ܕܝܘܟ ܡܩܠܒ ܠܗ ܒܪܫ ܕܐܘܐ. ܘܗܘ ܒܪܢܫܐ ܒܕܐܘܐ ܚܝܠܐ ܕܝܬܘܢ ܐܚܬܘܢ. ܘܡܘ ܥܒܕ ܠܗ ܝܫܘܥ ܢܨܪܝܐ؟ ܗܠܐ ܚܙܝܡܘܢ ܠܐܟܐ. ܝܫܘܥ ܢܨܪܝܐ، ܠܐ ܐܚܟܝ ܐܝܓܗ ܕܝܗܘܐ ܚܝܠܢܐ ܓܠܒ ܠܗ ܩܐ ܣܛܢܐ. No, no, no. ܐܡܝܪܗ ܩܐ ܣܛܢܐ، no. ܐܢܐ ܒܚܝܠܝ ܠܐ ܦܠܫ، ܟܒܪܢܫܐ ܒܚܝܠܝ، ܟܒܪܢܫܐ. ܐܡܝܪܗ ܠܐ ܦܠܫܢ ܡܢܘܟ. ܗܘܢܝ ܟܒܪܢܫܐ ܠܐ ܡܬܢ ܡܢ ܗܘܢܘܟ. ܐܢܐ ܐܘܦ ܥܒܕܢ، ܐܢܐ ܒܥܒܪܢ ܠܡܠܟܘܬܘܟ، ܐܢܐ ܒܥܒܪܢ ܠܕܘܟܬܐ ܕܝܘܟ، ܘܒܦܠܫܢ ܒܕܗܝ ܟܡ ܙܒܘܢܘܬܐ ܕܝܝ. ܘܐܢܬ ܡܫܒܩܢܘܟ ܦܠܫܬ ܡܢܝ ܒܕܗܘ ܟܡ ܚܝܠܐ ܕܝܘܟ. ܐܢܐ ܒܟܡ ܙܒܘܢܘܬܐ ܕܦܓܪܐ، ܕܒܪܢܫܐ عادي، ܦܠܫܢ، ܘܐܢܬ ܒܟܡ ܚܝܠܐ ܕܪܘܚܐ ܕܝܘܟ ܦܠܫܬ ܡܢܝ. ܩܪܝܡܘܢ ܓܘ ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ. ܒܐܡܪܐ ܝܠܗ ܐܝܓܗ ܕܡܫܝܚܐ ܦܝܫܠܗ ܡܚܝܐ ܠܩܝܣܐ ܙܩܝܦܐ 12 ܟܘܬܪܐ ܝܗܘܐ، ܗܘܐ ܠܗ ܚܫܟܐ ܥܠ ܦܬܐ ܕܐܪܥܐ ܡܢ 12 ܗܠ ܣܥܬ 3، 3 ܣܥܬ̈ܐ. ܝܥܢܝ ܡܘ ܗܘܐ ܠܗ ܚܫܟܐ؟ ܬܚܡܢܝܬܘܢ ܒܣܘ. ܚܫܟܐ ܝܠܗ ܡܠܟܘܬܐ ܕܣܛܢܐ. ܥܒܪܗ ܡܫܝܚܐ ܓܘ ܥܘܡܩܐ ܕܡܠܟܘܬܐ ܕܣܛܢܐ. ܥܒܪܗ ܡܫܝܚܐ ܓܘ ܥܘܡܩܐ ܕܚܝܠܐ ܕܣܛܢܐ. ܘܕܐܟܝ ܥܒܪܗ؟ ܒܘܙܡܪܗ ܥܠ ܩܝܣܐ ܙܩܝܦܐ، ܩܘܛܩܛܐ ܕܡܗ ܟܠܗ ܫܦܝܚܐ، ܢܦܣܗ ܐܢ ܚܪܝܐ ܒܚܝܠܐ ܒܓܪܫܐ. ܦܪܝܩܐ. ܐܬܐ ܠܗ ܣܛܢܐ ܓܘ ܡܠܟܘܬܗ ܚܫܟܐ، ܓܘ ܚܝܠܗ ܪܘܚܐ، ܦܠܫ ܠܗ ܡܢ ܦܓܪܐ ܩܘܛܩܛܐ، ܦܪܝܩܐ ܢܦܣܗ ܚܪܝܐ ܒܡܝܬ، ܒܘܙܡܪܗ ܠܐ ܡܨ ܓܘܓ، ܘܡܫܝܚܐ ܐܡܝܪܗ ܚܘܬ ܐܩܠܝ ܝܘܬ. ܚܘܬ ܐܩܠܝ ܝܘܬ. ܐܘܐ ܡܫܝܚܐ ܩܡ ܝܗܒܠ ܠܢ ܫܡܗ. ܘܐܚܢܢ ܒܥܝܚ ܙܒܢܚ ܠܗ ܒܚܕ ܡܢܕܝ ܦܚܐ ܘܠܐ ܚܫܝܚܐ. ܠܐ ܙܒܢܝܬܘܢ ܠܗ ܫܡܐ ܕܡܫܝܚܐ. ܠܐ ܙܒܢܝܬܘܢ ܠܗ. ܠܐ ܚܙܝܬܘܢ ܠܗ ܦܬ ܐܠܗܐ. ܟܠ ܡܢܝ ܕܓܪܒ ܙܒܢ ܠܗ ܫܡܐ ܕܡܫܝܚܐ، ܡܫܝܚܐ ܒܬ ܣܪܒ ܠܗ ܒܝܘܡܐ ܐܚܪܝܐ ܘܒܐܡܪ: ܦܠܛܘܢ ܠܗ ܡܐܟܐ، ܠܐ ܝܕܥܢ ܐܘܐ ܡܢܝ ܝܠܗ. ܬܡܐ ܒܕ ܗܘܐ ܒܟܝܐ ܘܚܪܚܨܬܐ ܕܟܟ̈ܐ. ܒܝܡܘܢ ܩܐ ܡܫܝܚܐ ܡܘܚܒ̈ܝ، ܒܝܡܘܢ ܠܗ ܡܢ ܟܠܗ ܠܒܘܟܘܢ، ܘܟܡܐ ܕܐܝܬܠܘܟܘܢ ܓܘ ܚܝܘܬܘܟܘܢ، ܣܦܝܡܘܢ ܠܗ ܒܐܝܕܗ. ܣܦܝܡܘܢ ܠܗ ܒܐܝܕܗ. ܟܡܐ ܕܐܝܬܠܘܟܘܢ. ܟܠܗ ܣܦܝܬܐ ܒܐܝܕܗ. ܠܝܬ ܠܝ ܘܠܐ ܗܘܝ ܠܝ ܫܒܘܩ ܡܢܘܟ ܝܐ ܡܫܝܚܐ. ܠܝܬ ܠܝ ܘܠܐ ܗܘܝ ܠܝ. ܐܢ ܩܛܩܛܝ ܠܝ، I will never let go of you, because You never let go of me. ܥܒܕܬ ܠܗ ܡܫܝܚܐ ܡܘܚܒ̈ܝ، ܠܐ ܒܬܚܡܢ، ܠܐ ܒܙܕܥ، ܠܐ ܒܐܝܩ، ܠܐ ܒܡܪܥ. ܐܘܦ ܐܢ ܡܪܥ، ܠܐ ܗܘܐ ܡܪܥܐ. ܣܒܒ ܐܢ ܡܫܝܚܐ ܝܠܗ ܡܢܝ، ܗܝܟ ܚܕ ܠܐ ܡܨܐ ܗܘܐ ܕܪܩܘܒܠܝ. ܗܝܟ ܚܕ. ܐܢ ܡܫܝܚܐ ܝܠܗ ܡܢܝ، ܒܥܝܢ ܩܐ ܟܠܗ ܕܘܢܝܐ. ܣܒܒ ܝܠܗ ܓܒܝܠܬܐ ܕܐܝܕܗ، ܟܠ ܡܢܕܝ ܩܐ ܒܘܬ ܚܛܪܗ. ܐܢ ܡܫܝܚܐ ܝܠܗ ܡܢܝ، ܒܦܚܠܢ ܠܗ ܟܠܗ ܕܘܢܝܐ. ܐܚܟܝ ܠܐ ܝܘܢ ܡܢ ܕܐܝܐ ܕܘܢܝܐ. ܣܒܒ ܒܒܝ ܠܐ ܝܠܗ ܡܢ ܕܐܝܐ ܕܘܢܝܐ ܩܕ ܗܘܢ ܡܢܗ. ܒܒܝ ܝܠܗ ܡܢ ܕܗܝ ܫܡܝܐ ܐܚܪܬܐ، ܡܢ ܕܗܝ ܕܘܢܝܐ ܐܚܪܬܐ. ܘܗܘ ܝܠܗ ܣܗܡܐ ܕܝܝ. ܡܪܝ ܙܝܥܐ، ܪܒܢ ܗܘܪܡܙܕ، ܡܪܝ ܓܝܘܪܓܝܣ، ܟܠܗ ܩܕܝܫ̈ܐ، ܒܒܐ ܩܘܪܝܠܘܣ، ܐܒܘܢܐ عبد المسيح المقاري، ܡܪܝ ܝܘܚܢܢ ܒܪ ܙܘܥܒܝ، ܡܪܝ ܫܡܥܘܢ ܒܪ ܨܒܥ̈ܐ، ܡܪܝ ܝܘܠܝܢܘܣ، ܡܪܝ ܐܦܪܝܡ ܪܒܐ، ܡܪܝ ܢܪܣܝ ܟܢܪܐ ܕܪܘܚܐ، ܟܠܗ ܩܕܝܫ̈ܐ ܕܠܐ ܬܦܘܬ، Padre Pio، ܡܪܝ ܫܪܒܠ، ܟܠܗ ܩܕܝܫ̈ܐ، ܟܠܗ ܩܕܝܫ̈ܐ، ܫܒܩ ܠܗܘܢ ܟܠ ܚܕ ܡܢܕܝ. ܐܡܝܪܗܘܢ ܣܒܒ ܣܗܡܢ ܝܠܗ ܡܫܝܚܐ، ܒܥܝܚ ܠܗ ܗܘ. ܩܘܒܠ ܠܗܘܢ ܟܠ ܓܘܢܓܪܐ، ܟܠ ܥܝܩܘܬܐ، ܟܠ ܚܫܐ، ܟܠ ܡܪܥܐ، ܟܠ ܟܦܢܐ، ܟܠ ܡܘܬܐ. ܣܪܝ ܗܘܐ ܠܗܘܢ ܓܢܝܗܝ، ܣܒܒ ܒܥܐ ܠܗܘܢ ܗܘܝ ܥܡ ܕܡܫܝܚܐ. ܚܕ ܡܐܟ ܒܒܐ ܩܘܪܝܠܘܣ ܕܐܟܝ ܠܐ ܥܒܕܢ ܛܘܦܣܐ ܫܦܝܪܐ ܩܐ ܚܝܘܬܝ؟ ܒܒܐ ܩܘܪܝܠܘܣ ܠܐ ܝܠܗ ܩܘܒܛܝܐ. ܪܦܝܬܘܢ ܐܝܕܐ ܡܢ ܕܐܢܝ ܛܘܠܝܬ̈ܐ ܕܝܠܕ̈ܐ ܙܥܘܪ̈ܐ. ܐܚܢܢ ܗܠܐ ܝܘܚ ܬܙܐ ܚܪܒܘܫܐ ܘܛܘܘܠܐ. ܡܘܚܒ̈ܝ، ܗܘ ܐܢܫܐ ܕܛܒܐ ܒܬܪ ܡܫܝܚܐ، ܫܡܢ̈ܐ ܐܢܝ ܠܐ ܗܘܝ. ܚܕ ܫܡܐ ܗܘܐ ܒܣ، ܡܫܝܚܝܐ. ܒܪܘܢܐ ܕܡܫܝܚܐ، ܒܪܬܐ ܕܡܫܝܚܐ. ܠܝܬܢ ܩܘܒܛܝܐ، ܐܬܘܪܝܐ، ܟܝܢܝܐ، ܠܝܬܢ. ܐܢܝ ܕܐܝܐ ܕܘܢܝܐ. ܐܝܐ ܕܘܢܝܐ ܝܠܗ ܛܘܠܬܐ ܕܝܠܕ̈ܐ ܙܥܘܪ̈ܐ. ܓܪܓ ܪܝܡܚ، ܐܣܩܚ. ܗܘܚ ܒܘܫ ܪܡܐ ܒܪܒܐ ܡܢ ܕܐܘܐ ܡܢܕܝ. ܒܘܫ ܪܡܐ ܒܪܒܐ ܡܢ ܕܐܘܐ ܡܢܕܝ. ܠܝܬ ܡܢܕܝ ܒܘܫ ܒܣܝܡܐ ܕܚܝܐ ܒܪܢܫܐ ܡܢ ܩܕܡ ܕܡܛܚ ܠܡܫܝܚܐ، ܕܚܝܐ ܡܢ ܒܢܘܢ̈ܐ ܕܝܗ، ܩܕܝܫ̈ܐ ܕܝܗ. Oh my goodness. ܠܝܬ ܡܢܕܝ ܒܘܫ ܒܣܝܡܐ. ܗܘ ܕܐܡܪ ܩܕܝܫܐ ܠܝܬ، ܒܐܡܪܐ ܠܡܫܝܚܐ ܠܝܬ. نصيحتي ܩܐ ܟܠ ܚܕ. ܗܘ ܕܐܡܪ ܩܕܝܫܐ ܠܝܬ، ܒܐܡܪܐ ܠܡܫܝܚܐ ܠܝܬ، ܣܒܒ ܐܢ ܡܫܝܚܐ ܠܝܬ ܗܘܐ، ܩܕܝܫܐ ܠܐ ܗܘܝ ܗܘܐ. ܘܗܘ ܕܐܡܪ ܩܕܝܫܐ ܠܝܬ، ܒܐܡܪ ܠܗ ܐܝܬ. ܘܒܥܝܚ ܠܐ ܒܥܝܚ ܐܝܬ. ܘܗܠ ܕܐܝܐ ܪܦܦܐ ܐܝܬ. ܘܗܠ ܕܗܝܓܗ ܕܐܬܐ ܡܫܝܚܐ ܐܝܬ ܩܕܝܫܐ. ܘܦܪܝܥܐ. ܦܪܝܥܐ. ܣܒܒ ܟܠܝܠܐ ܕܟܬܘ ܗܠܐ ܝܗܒܠ ܘܪܕܐ. ܠܐ ܡܢܫܝܬܘܢ ܠܗ ܐܝܐ. ܗܠܐ ܐܝܬ ܡܘܚܒ̈ܝ. ܛܠܘܒܘܢ ܡܢ ܡܠܟܐ ܕܡܠܟ̈ܐ ܕܝܗܒܠ ܠܘܟܘܢ ܚܕܟܡܐ ܛܥܡܬ̈ܐ ܕܐܢܝ ܩܕܝܫ̈ܐ ܕܝܗ. ܐܬܝ ܚܕ زيارة ܕܙܝܪܝ ܠܘܟܘܢ، ܚܕ ܫܠܡܐ ܕܪܝ، ܚܕܟܡܐ ܐܡܪܝ hello, we are here. ܐܚܟܝ ܐܘܐ ܡܢܕܝ ܠܐ ܗܘܐ ܡܘܚܒ̈ܝ، ܐܠܐ ܡܘ ܓܪܓ ܥܒܕܚ؟ ܡܟܦܚ ܓܢܢ ܘܥܒܕܚ humiliate ܓܢܢ ܒܓܢܢ ܩܡ ܡܫܝܚܐ ܘܝܬܒܚ ܘܒܪܟܚ ܩܡ ܫܦܘܠܠܐ ܕܐܩܠܬ̈ܗ. ܘܐܡܪܚ ܝܐ ܡܫܝܚܝ، ܚܛܝܬܐ ܝܘܢ ܘܚܛܝܐ ܝܘܢ، ܦܬܝ ܟܘܡܬܐ ܝܠܗ، ܠܝܬ ܠܝ ܫܒܘܩ ܡܢܘܟ. ܝܐ ܡܫܝܚܝ ܦܚܠ ܠܝ، ܝܐ ܡܫܝܚܝ ܡܛܝ ܠܗܘܪܝ، ܝܐ ܡܫܝܚܝ ܕܘܩ ܒܐܝܕܝ، ܝܐ ܡܫܝܚܝ ܠܐ ܫܒܩܬ ܣܛܢܐ ܡܫܓܫ ܠܝ ܘܡܬܠܩ ܠܝ ܘܥܠܕܝ ܠܝ. ܝܐ ܡܫܝܚܝ ܡܚܙܝ ܠܝ ܐܘܪܚܐ، ܣܒܒ ܠܝܬ ܐܘܪܚܐ ܫܒܘܩ ܡܢܘܟ. ܝܐ ܡܫܝܚܝ ܠܐ ܒܥܝܢ ܗܘܝܢ ܣܪܒܢܬܘܟ ܘܙܒܢܢܬܘܟ ܐܝܟ ܝܗܘܕܐ. ܫܒܘܩ ܠܝ ܕܗܘܝܢ ܫܡܥܘܢ ܕܥܪܢ ܒܕܡܥ̈ܐ ܕܥܝܢ̈ܐ ܠܟܣܠܘܟ ܘܐܡܪܢ ܩܬܘܟ ܦܚܠ ܠܝ، ܚܛܐ ܠܝ، ܩܡ ܙܒܢܢܘܟ ܒܒܝ، ܐܚܟܝ ܐܢܬ ܝܕܥܬ ܕܝ ܒܥܝܢܘܟ، ܐܚܟܝ ܙܒܘܢܘܬܝ ܝܠܗ ܗܕܟܐ ܥܒܕ ܠܗ. ܝܐ ܡܫܝܚܝ ܫܒܘܩ ܠܝ ܕܕܥܪܢ ܥܠܘܟ، ܒܥܝܢ ܚܝܢ ܡܢܘܟ. ܒܣܐ، ܒܣܐ ܗܘܢ ܓܘ ܚܩܠܐ ܕܚܙܘܪ̈ܐ. ܒܣܐ، ܒܣܐ. ܒܣܐ ܗܘܢ ܓܘ ܚܩܠܐ ܕܚܙܘܪ̈ܐ. ܩܝܡܚ ܠܨܠܘܬܐ ܕܚܘܬܡܐ ܡܘܚܒ̈ܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܐܝܬ ܣܢܝܬܐ ܡܝܬܝܢ ܚܘܒܐ، ܐܝܟܐ ܕܐܝܬ ܓܠܛܐ ܡܝܬܝܢ ܪܘܚܐ ܕܦܘܚܠܐ، ܐܝܟܐ ܕܐܝܬ ܫܓܘܫܝܐ ܡܝܬܝܢ ܫܠܝܘܬܐ، ܐܝܟܐ ܕܐܝܬ ܢܗܩܘܬܐ ܡܝܬܝܢ ܫܪܪܐ، ܐܝܟܐ ܕܐܝܬ ܫܟܘܬܐ ܡܝܬܝܢ ܗܝܡܢܘܬܐ، ܐܝܟܐ ܕܐܝܬ ܙܒܘܢܘܬܐ ܡܝܬܝܢ ܗܝܒܝ، ܐܝܟܐ ܕܐܝܬ ܚܘܝܐ ܡܝܬܝܢ ܒܗܪܐ، ܐܝܟܐ ܕܐܝܬ ܚܫܐ ܡܝܬܝܢ ܚܕܘܬܐ. ܒܒܝ، ܗܒܠ ܠܝ ܕܗܘܢ ܛܒܘܝܐ ܒܬܪ ܕܣܢܕܢ ܡܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ. ܣܒܒ ܗܝ ܝܠܗ ܒܣܪܒܬܐ ܕܓܢܐ ܕܚܕ ܟܐ ܡܫܟܚ ܠܗ، ܘܝܠܗ ܒܡܦܚܠܬܐ ܕܚܕ ܟܐ ܦܐܫ ܡܦܘܚܠܐ، ܘܝܠܗ ܒܡܘܬܐ ܕܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ.